ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܢܘܢ̈ܐ ܘܒܢܬ̈ܐ ܕܥܕܬܢ، ܠܐܟܐ ܘܟܠ ܕܘܟܢ̈ܐ ܐܢܝ ܕܒܚܙܝܐ ܝܢܐ ܒܕܘܟܢ̈ܐ ܦܪ̈ܝܫܐ، ܒܕܐܗܐ ܝܘܡܐ ܒܓܡܥܐ ܝܘܚ ܩܕ ܫܪܚ ܒܚܕ ܚܘܪܙܐ ܕܝܠܗ ܪܘܚܢܝܐ، ܫܒܘܩ ܡܢ ܕܗܘܐ ܝܘܡܢ̈ܐ ܕܚܕܒܫܒܐ ܩܕ ܓܡܥܚ ܚܕܟܡܐ ܓܗ̈ܐ ܘܫܡܥܚ ܟܠܢ ܠܗܡܙܡܢ ܕܐܠܗܐ ܡܢ ܟܬܒܐ ܩܕܝܫܐ، ܐܝܢܝ ܕܟܠܢ ܝܘܚ ܣܢܝܩ̈ܐ ܐܠܗ. ܒܘܬ ܕܐܗܐ ܐܢܐ ܠܐ ܒܥܝܢ ܓܘ ܫܪܝܬܐ ܩܕ ܥܒܪܢ ܓܘ ܟܬܒܐ ܩܕܝܫܐ ܚܪܝܫܐ، ܐܝܢܝ ܕܚܪܬܐ ܗܪ ܓܪܓ ܕܥܪܚ ܐܠܗ ܢܝܚܐ ܒܢܝܚܐ. ܐܝܢܐ ܒܥܐ ܠܝ ܐܕܝܘܡ ܓܘܒܝ ܠܝ ܚܕ ܡܠܘܐܐ ܝܢ ܚܕ موضوع ܕܒܩܪܝܐ ܝܘܢ ܩܡܘ ܓܪܓ ܗܡܢܚ، ܩܡܘ ܓܪܓ ܗܡܢܚ، ܘܡܢܝ ܝܠܗ ܝܫܘܥ ܡܫܝܚܐ ܓܘ ܚܝܘܬܐ ܕܝܢ، ܡܢܝ ܝܠܗ ܝܫܘܥ ܡܫܝܚܐ ܓܘ ܚܝܘܬܐ ܕܝܢ، ܝܥܢܝ لماذا نؤمن ومن هو يسوع المسيح في حياتنا. ܗܠܒܬ ܐܚܢܢ ܟܠܢ ܐܝܟ ܡܫܝܚܝ̈ܐ، ܟܠܢ ܟܐ ܝܕܥܚ ܠܗ ܓܢܢ ܘܐܣܝܪ̈ܐ ܝܘܚ ܒܚܕ ܐܠܗܐ ܚܝܐ ܘܡܘܡܢ̈ܐ ܝܘܚ ܒܝܗ، ܐܝܢܐ ܪܒܐ ܓܗ̈ܐ ܗܘܝܬܐ ܝܠܗ ܐܣܘܪܐ ܕܝܢ ܝܢ علاقة ܕܝܢ ܒܡܪܝܐ ܗܘܝܬܐ ܝܠܗ ܐܝܟ ܕܐܢ، ܐܝܟ ܕܐܡܪܚ، ܚܕ ܡܢܕܝ ܝܠܗ تقليد، ܚܕ ܡܢܕܝ ܝܠܗ ܡܣܦܝܢܘܬܐ، ܒܒܢ ܝܡܢ ܠܘܒܠܢ ܝܢܐ ܠܥܕܬܐ، ܡܘܩܪܒܢ ܝܢܐ ܩܘܪܒܢܐ ܘܫܪܟܐ. ܐܝܢܐ ܩܕ ܝܕܥܚ ܘܦܪܡܝܚ ܡܘܕܝ ܝܠܗ ܘܠܝܬܐ ܕܝܢ، ܡܘܕܝ ܝܠܗ ܐܚܢܢ ܢܝܫܢ، ܩܡܘ ܓܪܓ ܗܡܢܚ. ܣܒܒ ܒܬ ܐܬܝ ܒܘܩܪ̈ܐ ܦܪ̈ܝܫܐ ܒܡܢܝ ܗܡܘܢܐ ܝܘܚ. ܐܕܝܘܡ ܚܕ ܐܢܫܐ ممكن ܒܬ ܒܩܪ، ܒܬ ܐܡܪ، ܐܢܬ ܗܡܘܢܐ ܝܘܬ ܒܚܕ ܡܢܕܝ ܕܝܠܗ ܒܛܝܠܐ. ܡܙܒܛ ܩܐ ܕܝܝ ܝܢ ܡܫܪܪ ܩܐ ܕܝܝ ܩܕ ܐܝܬ ܐܠܗܐ. So ܐܢܐ ܡܢܕܝܢ̈ܐ ܐܢܢܩܝܬܐ ܝܠܗ ܩܕ ܟܡܐ ܕܐܬܝܐ ܥܕܢܐ ܚܝܠܐ ܕܡܪܝܐ ܩܕ ܢܝܚܐ ܢܝܚܐ ܥܒܪܚ ܓܘܗ. ܣܒܒ ܐܗܐ ܝܠܗ ܚܕ ܒܘܩܪܐ ܦܪܝܫܐܝܬ ܐܕܝܘܡ ܒܩܝܡܐ ܝܠܗ ܡܢ ܐܢܫ̈ܐ ܕܝܢܐ ملحدين، ܡܢ ܐܢܫ̈ܐ ܕܝܢܐ atheists، ܡܢ ܐܢܫ̈ܐ ܕܠܐ ܗܡܢܝ ܒܐܠܗܐ. ܘܚܕܟܡܐ ܓܗ̈ܐ ܐܘܦ ܓܘ ܡܕܪ̈ܫܝܬܐ ܕܝܢ ܕܝܠܕ̈ܐ ܙܥܘܪ̈ܐ ܕܝܢܐ ܒܚܫܐ ܒܩܪܝܐ ܝܢܐ ܓܘ ܕܐܢܐ ܐܬܪ̈ܘܬܐ، ܓܪܘܒܐ ܝܢܐ ܓܘ ܬܚܡܢܬܐ ܕܗܘ ܝܠܐ ܙܥܘܪܐ، ܓܘ ܕܗܘ ܬܚܡܢܬܐ ܕܗܘ ܦܪܨܘܦܐ ܕܝܠܗ ܒܚܫܐ ܡܕܪܣܐ، ܩܕ ܡܪܥܫܝ ܒܚܕ ܦܨܠܐ ܩܕ ܐܢܬ ܐܝܟ ܚܕ ܒܪܢܫܐ ܐܝܬܠܘܟ ܡܘܚܐ ܕܓܢܘܟ، ܐܝܬܠܘܟ فكر ܕܓܢܘܟ، ܐܝܬܠܘܟ عقل ܕܓܢܘܟ، ܩܐ ܒܘܬ ܕܐܗܐ ܓܪܓ ܗܡܢܬ ܒܚܕ ܡܢܕܝ ܕܝܠܗ tangible، ܝܐܡܪܝ ܠܗ، ܚܕ ܡܢܕܝ ܕܝܠܗ ملموس. ܚܕ ܡܢܕܝ ܕܠܐ ܝܠܗ ملموس، ܚܕ ܡܢܕܝ ܕܠܐ ܡܨܬ ܚܙܝܬ ܠܗ ܒܥܝܢܘܟ ܘܕܩܪܬ ܒܝܗ، ܐܗܐ ܓܘ ܬܚܡܢܬܐ ܕܝܗ ܝܠܗ ܐܝܟ ܕܐܢ ܒܪܢܫܐ ܒܗܘܝܐ ܝܠܗ ܠܝܬ ܠܗ منطق، ܝܥܢܝ ܠܝܬ ܠܗ ܚܕ logic ܝܢ ܚܕ ܠܘܓܝܩܝ ܓܘ ܕܗܘ ܡܢܕܝ ܕܝܠܗ ܗܡܘܢܐ ܒܝܗ. ܗܠܒܬ ܐܠܗܐ ܫܘܒܚܐ ܠܫܡܗ، ܗܝܟ ܥܕܢܐ ܐܚܢܢ ܠܐ ܡܨܚ ܡܝܬܚ ܠܗ، ܡܙܒܛܚ ܠܗ ܒܡܢܕܝܢ̈ܐ ܕܝܢܐ ملموس. ܗܝܟ ܥܕܢܐ. ܐܠܗܐ ܠܐ ܝܠܗ ܚܣ ܠܝ ܐܝܟ ܚܕ ܟܬܒܐ ܩܕ ܫܩܠܬ ܠܗ ܐܡܪܬ ܕܘܠܗ ܐܗܐ ܐܠܗܐ ܝܠܗ. ܐܠܗܐ ܟܐ ܦܪܡܝܚ ܠܗ، ܟܐ ܝܕܥܚ ܠܗ بإيمان، ܒܗܝܡܢܘܬܐ. ܩܐ ܒܘܬ ܕܐܗܐ ܐܚܢܢ ܫܟܝܪܐ ܡܪܝܐ ܩܕ ܩܝܡܐ ܝܘܚ ܓܘ ܗܝܡܢܘܬܐ، ܝܠܝܦܐ ܝܘܚ ܗܝܡܢܘܬܐ، ܐܢ ܝܠܗ ܒܡܣܦܝܢܘܬܐ، ܚܕ تقليد، ܝܢ ܟܠ ܡܢܕܝ ܕܝܠܗ، ܐܢܢܩܝܬܐ ܝܠܗ ܩܕ ܐܝܟ ܕܐܡܝܪܝ ܦܪܡܝܚ ܗܘ ܡܢܕܝ ܩܕܡܝܐ ܩܐ ܕܝܢ، ܩܡܘ ܓܪܓ ܗܡܢܚ. ܓܪܓ ܒܥܝܚ ܝܕܥܚ ܐܢ ܡܘܕܝ ܝܠܗ ܡܥܢܝܐ ܕܗܝܡܢܘܬܐ ܡܫܝܚܝܬܐ. ܝܥܢܝ ܩܡܘ ܐܢܐ ܝܘܢ ܡܫܝܚܝܐ. ܒܥܝܚ ܦܪܫܚ ܒܝܠ ܗܝܡܢܘܬܐ ܐܝܟ ܚܕ ܡܢܕܝ ܕمعلومة ܝܠܗ، ܚܕ ܡܢܕܝ ܕܝܠܗ information ܝܠܗ، ܘܒܝܠ ܗܝ ܗܝܡܢܘܬܐ ܕܝܠܗ ܐܣܝܪܬܐ ܒܝܠܢ ܘܒܝܠ ܐܠܗܐ ܒܐܘܪܚܐ ܫܪܝܪܬܐ. ܒܥܝܚ ܝܕܥܚ ܡܢܝ ܝܠܗ ܝܫܘܥ ܡܫܝܚܐ ܓܘ ܚܝܢ. ܘܐܗܐ ܝܠܗ ܐܢܐ ܒܥܕܢܗ ܥܒܝܕܐ ܝܘܢ ܚܕܐ ܚܠܩܬܐ، حلقة ܠܕܐܗܐ ܡܢܕܝ. ܡܢܝ ܝܠܗ ܝܫܘܥ ܡܫܝܚܐ ܓܘ ܚܝܘܬܐ ܕܝܢ. ܘܒܥܝܚ ܐܚܢܢ ܡܕܥܚ، express ܥܒܕܚ ܠܗ ܓܢܢ، تعبير ܥܒܕܚ ܓܢܢ، ܡܘܕܝ ܝܠܗ ܣܒܒ ܕܗܝܡܢܘܬܢ ܒܕܐܢܝ ܗܡܙܡܢ̈ܐ ܕܡܪܢ ܩܡ ܝܗܒܠ ܠܗܘܢ ܩܐ ܕܝܢ. ܐܢܐ ܗܡܘܢܐ ܝܘܢ ܩܕ ܪܒܐ ܡܢܘܟܘܢ ܗܘܝܬܐ ܝܠܗ ܬܦܩܬܐ ܝܠܗ ممكن ܗܘܝܬܘܢ ܓܘ ܚܕܐ ܕܘܪܫܐ، ܓܘ ܚܕܐ ܡܢ ܒܝܬܘܝ̈ܬܐ ܝܬܝܒܐ ܝܬܘܢ، ܚܕ ܐܢܫܐ ܒܘܩܪܐ ܝܠܗ ܒܣ ܕܗܝܡܢܘܬܐ. ܐܢ ܐܢܫܐ ܠܝܬ ܠܗ اطلاع، ܐܢ ܐܢܫܐ ܠܝܬ ܠܗ ܗܘ ܦܪܡܝܬܐ كامل ܒܣ ܕܗܡܙܡܢ ܕܐܠܗܐ ܘܟܬܒܐ ܩܕܝܫܐ ܘܐܣܘܪܢ، علاقة ܕܝܢ ܒܝܫܘܥ ܡܫܝܚܐ، ܒܬ ܚܙܚ ܠܗ ܓܢܢ ܩܕ ܪܒܐ ܙܚܡܬ ܝܠܗ ܩܕ ܡܨܚ ܝܗܒܚ ܦܘܢܝܐ ܝܢ جواب. ܟܡܐ ܒܘܫ ܙܘܕܐ ܐܝܡܢ ܕܐܢܬ ܒܬܦܩܐ ܝܘܬ ܝܢ ܒܬܦܩܐ ܝܘܬ ܒܚܕ ܐܢܫܐ ܕܠܐ ܝܠܗ ܟܪܣܛܝܢܐ، ܒܚܕ ܐܢܫܐ ܕܝܠܗ ممكن ܡܫܠܡܢܐ ܝܠܗ، ܒܚܕ ܐܢܫܐ ܕܝܠܗ ܝܗܘܕܝܐ، ܒܚܕ ܐܢܫܐ ܕملحد ܝܠܗ. ܕܐܟܝ ܡܨܚ ܐܚܢܢ ܩܕ ܡܦܪܡܚ ܩܐ ܕܝܗ ܣܒܒ ܕܗܝ ܗܝܡܢܘܬܢ، ܐܚܢܢ ܩܡܘܕܝ ܝܘܚ ܗܘܡܢܐ ܒܝܫܘܥ ܡܫܝܚܐ؟ ܩܐ ܒܘܬ ܕܐܗܐ، ܡܢܕܝ ܩܕܡܝܐ ܩܕ ܐܚܢܢ ܡܨܚ ܦܪܡܝܚ ܠܗ، ܗܝܡܢܘܬܐ ܐܝܟ ܕܐܡܝܪܝ ܠܐ ܝܠܗ ܚܕ ܡܢܕܝ ܕܐܬܝ ܡܨܬ ܚܙܝܬ ܠܗ ܒܥܝܢܐ ܕܓܢܘܟ. ܠܐ ܝܠܗ ܚܕ موبايل، ܠܐ ܝܠܗ ܚܕ iPad ܕܐܬ ܫܩܠܬ ܠܗ ܘܗܡܢܬ ܩܕ ܐܝܐ ܝܠܗ إيمان. ܠܐ. ܗܝܡܢܘܬܐ ܝܠܗ ܐܣܝܪܬܐ ܒܚܕܟܡܐ ܡܢܕܝܢ̈ܐ ܕܒܩܪܝܐ ܝܠܗ ܦܘܠܘܣ ܫܠܝܚܐ ܕܝܢܐ روحانيات. ܐܝܢܝ ܕܠܐ ܦܝܫܝ ܚܙܝܐ، ܐܝܢܝ ܕܒܪܢܫܐ ܠܐ ܝܠܗ ܚܙܝܐ ܒܥܝܢܐ ܕܦܓܪܐ، ܐܠܐ ܝܢܐ ܟܠܗ ܐܣܝܪ̈ܐ ܒܗܝܡܢܘܬܐ. ܩܐ ܛܘܦܣܐ، ܦܘܠܘܣ ܫܠܝܚܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ ܓܘ ܥܒܪ̈ܝܐ ܝܢ ܓܘ عبرانيين، ܩܦܠܐܘܢ 11، ܒܐܡܪܐ ܝܠܗ: ܐܚܢܢ ܒܗܝܡܢܘܬܐ ܦܪܡܘܝܐ ܝܘܚ ܩܕ ܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ، ܘܡܢܕܝ ܕܦܐܫ ܚܙܝܐ ܘܡܢܕܝ ܕܠܐ ܦܐܫ ܚܙܝܐ. ܦܘܠܘܣ ܫܠܝܚܐ ܡܘ ܒܥܐ ܐܡܪ ܩܐ ܕܝܢ؟ ܒܥܐ ܐܡܪ ܩܐ ܕܝܢ ܩܕ ܠܐ ܐܢܐ ܘܠܐ ܡܘܫܐ ܘܠܐ ܐܚܪ̈ܢܐ ܝܘܚ ܗܘܐ ܬܡܐ ܐܝܡܢ ܕܐܠܗܐ ܒܪܐ ܠܗ ܟܠ ܡܢܕܝ. ܘܗܝܟ ܚܕ ܡܢܢ ܠܐ ܝܠܗ ܚܙܝܐ ܕܐܟܝ ܐܠܗܐ ܒܪܐ ܠܗ ܐܗܐ ܒܪܝܬܐ ܕܝܗ. ܗܝܟ ܚܕ ܡܢܢ. ܐܝܢܐ ܐܚܢܢ ܡܘܕܝ ܝܘܚ ܦܪܡܘܝܐ؟ ܒܝܕܥܝܐ ܝܘܚ ܩܕ ܐܗܐ ܡܢܕܝ ܕܝܘܚ ܒܚܙܝܐ ܒܥܝܢܐ ܕܓܢܢ، ܡܢ ܫܡܝܐ، ܡܢ ܗܘܐ، ܡܢ ܡܝܐ، ܡܢ بحيرات، ܡܢ ܛܝܪ̈ܐ، ܡܢ ܟܝܢܐ ܕܒܪܢܫܐ، ܡܢ ܚܝܘܢ̈ܐ، ܒܝܕܥܝܐ ܝܘܚ ܩܕ ܐܗܐ ܡܢܕܝ ܐܝܬ ܠܗ ܚܕ خالق، ܐܗܐ ܡܢܕܝ ܐܝܬ ܠܗ ܚܕ creator، ܐܝܬ ܠܗ ܚܕ ܒܪܘܝܐ. ܣܒܒ ناممكن ܝܠܗ ܟܠ ܡܢܕܝ ܕܒܚܙܝܐ ܝܘܚ ܒܥܝܢܐ ܕܓܢܢ ܐܕܝܘܡ، ܗܠܒܬ ܚܕܟܡܐ ܡܢܕܝܢ̈ܐ ܒܚܙܝܐ ܝܘܚ، ܐܝܢܐ ܐܢ ܐܬܚ ܓܫܩܚ ܒܕܐܗܐ galaxy، ܐܢ ܐܬܚ ܓܫܩܚ ܒܕܐܗܐ فلك، ܕܐܟܝ ܐܪܥܐ ܦܪܬܘܠܐ ܝܠܗ ܚܕܪ̈ܘܢܐ ܕܓܢܗ ܒܚܕ ܣܘܪܗܒܐ، ܚܕ سرعة ܕܠܐ ܦܝܫܐ ܦܪܡܝܬܐ. ܝܥܢܝ ܐܬܝ ܡܢ Sweden ܒܬ ܐܬܝܬ ܠܐܘܣܬܪܠܝܐ، ܒܬ ܡܛܝܬ ܓܘ ܚܕܐ ܣܥܬ ܒܐܘܪܚܐ ܕܦܪܬܘܠܐ ܝܠܗ ܐܪܥܐ ܚܕܪ̈ܘܢܐ ܕܓܢܗ. ܕܐܟܝ ܐܪܥܐ ܦܪܬܘܠܐ ܝܠܗ ܚܕܪ̈ܘܢܐ ܕܫܡܫܐ. ܘܕܐܟܝ ܟܠ ܐܢܐ ܡܢܕܝܢ̈ܐ ܡܘܚܐ ܕܒܪܢܫܐ ܠܐ ܡܨܐ ܕܡܛܐ. ܐܝܢܐ ܦܪܡܘܝܐ ܝܘܚ ܚܕ ܡܢܕܝ ܩܕ ناممكن ܝܠܗ ܐܗܐ ܡܢܕܝ ܕܐܝܬܢ، ܕܝܘܚ ܒܚܙܝܐ ܘܦܪܡܘܝܐ ܝܘܚ ܡܢ ܝܘܠܦܢܐ، ناممكن ܕܠܝܬ ܠܗ ܚܕ ܒܪܘܝܐ، ܠܝܬ ܠܗ خد خالق. ܣܒܒ ܠܐ ܝܠܗ ܚܕ ܡܢܕܝ عبثي، ܝܥܢܝ ܠܐ ܝܠܗ ܚܕ ܡܢܕܝ ܐܬܝܐ ܚܒܝܛܐ ܘܚܘܪܒܫܐ، ܠܐ. ܟܠ ܡܢܕܝ ܝܠܗ دقائق، ܟܠ ܡܢܕܝ. ܕܐܟܝ ܫܡܫܐ ܦܠܛܐ، ܕܐܟܝ ܐܪܥܐ ܚܫܟܐ ܒܬ ܗܘܐ ܐܠܗ. So ܦܪܡܘܝܐ ܝܘܚ ܩܕ ܐܗܐ ܐܠܗܐ، ܫܘܒܚܐ ܠܫܡܗ، ܝܠܗ ܒܪܘܝܐ، ܗܡܘܢܐ ܝܘܚ ܒܝܗ. ܩܐ ܒܘܬ ܕܐܗܐ، ܒܝܕܥܝܐ ܝܘܚ ܩܕ ܐܢ ܐܢܐ، ܒܘܩܪܐ ܗܘ ܒܬ ܗܘܐ، ܩܡܘ ܓܪܓ ܗܡܢܢ؟ ܐܢ ܐܢܐ ܠܐ ܗܡܢܢ ܒܚܕ ܐܠܗܐ، ܐܝܢܝ ܕܐܚܢܢ ܗܘܡܢܐ ܝܘܚ ܒܝܗ ܕܝܠܗ ܐܠܗܐ ܒܒܐ ܕܫܘܕܪܗ ܒܪܘܢܗ ܝܫܘܥ ܡܫܝܚܐ ܘܪܘܚܐ ܕܩܘܕܫܐ ܕܝܠܗ ܓܘ ܥܕܬܐ، ܐܚܢܢ ܒܕܘܙܘܬܐ ܒܬ ܗܘܚ ܓܘ ܚܕ ܓܘܢܓܪܐ ܪܒܐ ܪܒܐ ܓܘܪܐ. ܚܕ ܓܘܢܓܪܐ ܪܒܐ ܓܘܪܐ ܩܕ ܐܚܢܢ ܬܠܘܩܐ ܝܘܚ ܘܬܘܠܩܐ ܝܘܚ ܟܠ ܡܢܕܝ، ܐܢ ܠܐ ܝܘܚ ܗܡܘܢܐ ܒܚܕ ܐܠܗܐ ܒܪܘܝܐ ܕܫܡܝܐ ܘܐܪܥܐ. ويا رب ܒܬ ܐܬܐ ܚܕ ܒܘܩܪܐ، ܐܝܡܢ ܕܐܢܐ ܡܪܥܢ، ܐܝܡܢ ܕܟܠ ܚܕ ܡܢܢ ܢܦܠ ܓܘ ܐܗܘܠܬ ܕܥܝܩܘܬܐ، ܐܝܡܢ ܕܚܕ ܐܢܫܐ ܢܦܠ ܓܘ ܬܥܙܝܐ، ܐܝܡܢ ܐܢܫܐ ܬܠܩ ܣܘܓܘܠܐ ܕܠܒܗ، ܒܪܘܢܗ، ܒܪܬܗ، ܡܢܝ ܕܝܠܗ، ܐܝܡܢ ܬܠܩ ܠܗܘܢ، ܐܝܟܐ ܒܬ ܐܙܠ؟ ܕܐܟܝ ܒܬ ܛܠܒ ܩܐ ܓܢܗ ܚܕܐ ܗܝܪܬܐ ܩܕ ܗܘܝ ܠܗ ܚܕ ܕܐܠܗܐ معزي ܩܐ ܕܝܗ، ܕܗܘܐ ܚܕ ܐܠܗܐ ܗܝܪܢܐ ܩܐ ܕܝܗ؟ ܩܐ ܒܘܬ ܕܐܗܐ ܩܡܘ ܗܡܘܢܐ ܝܘܚ؟ ܣܒܒ ܐܚܢܢ ܡܢ ܓܘܢ ܐܝܬܠܢ ܚܕ صهوة، ܚܕ عطش، ܚܕ thirst ܝܠܗ، ܐܝܬܠܢ ܠܓܒܐ ܕܐܠܗܐ. ܩܡܘ؟ ܣܒܒ ܐܝܡܢ ܒܩܪܝܐ ܝܘܚ ܓܘ ܟܬܒܐ ܩܕܝܫܐ، ܐܝܟ ܕܐܡܝܪܝ ܐܢܐ، ܐܢܐ ܡܢܕܝ ܕܐܕܝܘܡ ܗܡܙܘܡܘܢ ܝܠܗ ܚܕ ܐܘܪܚܐ تمهيدي ܝܠܗ ܐܚܟܝ، ܚܕܐ ܐܘܪܚܐ ܡܗܕܝܢܬܐ ܝܠܗ ܩܕ ܕܐܟܝ ܗܡܢܚ ܘܕܐܟܝ ܥܒܪܚ ܓܘ ܟܬܒܐ ܩܕܝܫܐ، ܩܕ ܟܠ ܡܢܕܝ ܬܡܐ ܒܬ ܚܙܚ ܠܗ. ܟܠ ܡܢܕܝ ܒܬ ܚܙܚ ܠܗ ܓܘ ܗܡܙܡܢ ܕܡܪܝܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ. ܩܡܘ ܐܝܬܠܢ ܐܗܐ صهوة، ܐܗܐ عطش ܡܢ داخل ܕܒܪܢܫܐ ܐܝܬܠܗ؟ ܣܒܒ ܒܝܕܥܝܐ ܝܘܚ ܘܦܪܡܘܝܐ ܝܘܚ ܩܕ ܐܠܗܐ ܡܢܕܝ ܩܕܡܝܐ ܩܡ ܒܪܐ ܠܢ ܒܨܘܪܬܗ، ܒܫܟܠܗ، ܒܕܡܝܬܗ. ܩܐ ܒܘܬ ܕܐܗܐ ܒܪܢܫܐ ܗܝܟ ܥܕܢܐ ܠܐ ܗܘܐ ܪܗܬ ܐܠܐ ܐܢ ܝܠܗ ܐܣܝܪܐ ܒܡܪܝܐ ܒܪܘܝܐ ܕܝܗ. ܐܠܐ ܐܢ ܐܣܝܪܐ ܝܠܗ ܒܡܪܝܐ ܒܪܘܝܐ ܕܝܗ. ܗܝܟ ܥܕܢܐ ܚܕ ܒܪܢܫܐ ܘܚܕܐ ܒܟܬܐ ܠܐ ܪܓܫܝ ܒܐܒܗܘܬܐ، ܒܐܒܗܘܬܐ، ܝܥܢܝ ܠܐ ܡܨܐ ܕܐܡܪ ܐܢܐ ܝܘܢ ܚܕ ܒܒܐ ܡܘܚܒܐ، ܟܐ ܡܚܒܢ، ܘܠܐ ܚܕܐ ܝܡܐ ܩܕ ܡܚܒܢ، ܐܠܐ ܐܢ ܗܘܝ ܠܗܘܢ ܝܠ̈ܐ. ܐܝܡܢ ܕܐܝܬ ܠܗܘܢ ܝܠ̈ܐ، ܗܝ ܥܕܢܐ ܟܐ ܪܓܫܝ ܗܝ ܐܒܗܘܬܐ. ܒܚܙܝܐ ܝܠܗ ܚܕ ܡܢܕܝ ܕܡܢ ܓܢܗ ܦܝܫܐ ܝܠܗ ܥܒܝܕܐ. ܗܢܘ ܕܝܢ، ܐܗܐ ܒܪܘܢܐ ܕܝܝ ܝܠܗ ܡܢܝ، ܡܢ ܒܣܪܝ ܘܡܢ ܕܡܝ ܝܠܗ. ܩܐ ܒܘܬ ܕܐܗܐ ܒܬ ܚܙܐ ܗܘ ܒܪܢܫܐ ܕܐܟܝ ܒܗܘܝܐ ܝܠܗ ܐܝܟ ܚܕ ܒܒܐ ܩܐ ܕܗܘ طفل، ܗܘ ܐܢܫܐ ܘܗܝ ܒܟܬܐ. ܗܕܟܐ ܐܘܦ ܐܚܢܢ، ܐܝܡܢ ܕܒܐܣܝܪܐ ܝܘܚ ܒܐܠܗܐ ܒܪܝܢܐ ܕܝܢ، ܘܐܚܢܢ ܚܩܪܐ ܩܐ ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܘܦܝܫ ܠܢ ܩܪܝܐ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܩܐ ܒܘܬ ܕܐܗܐ ܒܪܓܫܐ ܝܘܚ ܩܕ ܐܝܬܠܢ ܚܕ ܒܒܐ ܕܓܘ ܫܡܝܐ. ܗܘ ܡܢ ܫܡܝܐ ܟܐ ܡܚܒ ܠܢ، ܘܟܐ ܝܗܒܠ ܠܢ مواهب ܕܝܗ، ܟܐ ܝܗܒܠ ܠܢ ܚܠܥܬ̈ܐ ܕܝܗ، ܘܐܚܢܢ ܐܣܝܪܐ ܝܘܚ ܒܝܗ ܐܝܟ ܒܢܘܢ̈ܐ ܘܗܘ ܐܝܟ ܚܕ ܒܒܐ. ܩܐ ܒܘܬ ܕܐܗܐ ܝܣܘܪܢ ܐܚܢܢ ܒܡܪܝܐ ܒܫܒܩܢ ܝܠܗ ܩܕ ܪܓܫܚ ܗܝ ܐܒܗܘܬܐ، ܗܘ ܐܝܟ ܚܕ ܒܒܐ ܘܐܚܢܢ ܐܝܟ ܒܢܘܢ̈ܐ. ܗܡܫܐ ܐܢܐ ܐܡܝܪܘܟܘܢ ܝܘܢ، ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ، ܐܝܢܐ ܠܐ ܐܝܟ ܡܪܢ ܝܫܘܥ ܡܫܝܚܐ. ܣܒܒ ܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܝܠܗ ܒܪܘܢܐ أزلي. ܐܝܢܐ ܐܢܐ ܘܐܚܬܘܢ ܝܘܚ ܒܢܘܢ̈ܐ بالتبني ܐܡܪܝ ܠܢ، بالتبني. ܐܝܟ ܕܐܢ ܚܕ ܐܢܫܐ ܩܡ ܙܒܢ ܠܢ. ܕܐܟܝ ܐܕܝܘܡ ܓܘ ܣܘܝܕܢ، ܚܕܐ ܟܠܦܬ ܠܝܬ ܠܗ ܝܠ̈ܐ، ܡܘ ܥܒܕܝ؟ ܟܐ ܡܝܬܝ ܚܕ ܒܪܘܢܐ ܡܢ ܦܝܠܝܦܝܢ، ܝܢ ܡܝܬܝ ܠܗ ܡܢ ܕܘܟܢ̈ܐ ܐܚܪ̈ܢܐ، ܒܬ ܐܡܪܝ ܐܘܐ ܝܠܗ ܒܪܘܢܐ، ܡܫܩܠܝ ܠܗ تبني، ܒܬ ܥܒܕܝ ܠܗ ܩܐ ܓܢܗ. ܒܬ ܗܘܝ ܐܝܟ ܐܒܗ̈ܐ ܩܐ ܕܝܗ. ܐܚܢܢ ܒܕܗܘ ܦܨܠܐ ܦܝܫܐ ܝܘܚ ܥܒܝܕܐ ܒܕܡܐ ܕܡܪܢ ܝܫܘܥ ܡܫܝܚܐ، ܒܡܥܡܘܕܝܬܐ، ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܠܗܐ. ܩܐ ܒܘܬ ܕܐܗܐ ܟܐ ܟܠܚ ܐܚܢܢ ܒܢܝ̈ܢܫܐ ܕܝܘܚ ܡܢ ܥܦܪܐ ܛܘܪܣܐ، ܟܐ ܚܙܚ، ܟܐ ܗܘܝ ܠܢ ܗܝ ܒܣܬܝܘܬܐ ܩܕ ܐܝܕܢ ܡܪܡܚ ܠܗܘܢ ܠܫܡܝܐ ܘܐܡܪܚ ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ. ܝܥܢܝ ܒܫܡܐ ܕܡܪܢ ܦܝܫ ܠܢ ܝܗܒܐ ܗܝ صلاحية، ܗܝ ܗܩܘܬܐ، ܩܕ ܐܚܢܢ ܒܒܢ ܕܝܠܗ خالق، ܕܝܠܗ ܒܪܘܝܐ ܕܫܡܝܐ ܘܐܪܥܐ ܘܟܠ ܡܢܕܝ، ܩܪܚ ܠܗ ܒܒܐ ܩܐ ܕܝܢ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܕܘܝܕ ܡܠܟܐ ܐܝܡܢ ܒܟܬܒܐ ܝܠܗ ܩܐ ܕܝܢ، ܐܝܟ ܕܐܡܝܪܝ، ܩܡܘ ܓܪܓ ܗܘܝ ܠܢ ܗܘ ܝܣܘܪܐ؟ ܣܒܒ ܝܘܚ ܨܘܪܬܐ ܘܕܡܝܬܐ ܕܐܠܗܐ، ܘܪܗܛܘܬܢ ܝܠܗ ܓܘܗ، ܐܝܟ ܒܐܡܪܐ ܝܠܗ ܕܘܝܕ ܡܠܟܐ ܓܘ ܡܙܡܘܪܐ ܕ43 ܘܓܪܓܐ ܕܡܪܝܐ، ܛܥܡ ܘܚܙܐ ܘܛܒ ܡܪܝܐ. ܒܐܡܪܐ ܝܠܗ ܛܘܡܘܢ ܘܚܙܝܡܘܢ ܟܡܐ ܒܣܝܡܐ ܝܠܗ ܡܪܝܐ، ذوقوا وانظروا ما أطيب الرب، ܟܡܐ ܒܣܝܡܐ ܝܠܗ ܐܠܗܐ. ܕܐܟܝ ܐܢܐ ܦܪܡܝܢ، ܕܐܟܝ ܛܥܡܢ؟ ܗܝܟ ܥܕܢܐ ܐܢܐ ܠܐ ܡܨܢ ܝܕܥܢ ܡܪܝܐ ܟܡܐ ܒܣܝܡܐ ܝܠܗ، ܐܠܐ ܗܘܝ ܠܝ ܝܣܘܪܐ ܒܝܗ، ܐܠܐ ܗܘܝ ܠܝ علاقة ܒܝܗ. ܗܝܟ ܥܕܢܐ ܚܕ ܐܘܪܙܐ ܠܐ ܝܕܥ ܐܝܐ ܒܟܬܐ ܝܠܗ ܨܦܝܝ، ܝܢ ܗܝ ܒܟܬܐ ܠܐ ܝܕܥ ܐܘܐ ܓܒܪܐ ܝܠܗ ܨܦܝܝ، ܗܠ ܐܝܓܗ ܕܠܐ ܦܪܡܝ، ܫܩܠܝ ܝܗܒܝ ܡܢ ܥܘܕܠܐ. ܩܐ ܒܘܬ ܕܐܗܐ ܒܚܙܝܬܘܢ، ܐܦܢ خارج موضوع ܝܠܗ، ܒܚܙܝܬܘܢ ܪܒܐ ܓܗ̈ܐ ܚܕܐ ܒܪܬܐ ܘܚܕ ܓܘܢܩܐ ܛܠܝܒܐ ܝܢܐ ܥܘܕܠܐ، ܐܝܢܐ ܡܛܝܬܐ ܝܠܗ ܥܕܢܐ ܩܕܡ ܓܘܪܝ ܫܒܝܩܐ ܝܢܐ ܥܘܕܠܐ، ܣܒܒ ܠܐ ܝܢܐ ܦܪܡܝܐ ܥܘܕܠܐ. ܩܐ ܒܘܬ ܕܐܗܐ ܩܕ ܐܢܐ ܦܪܡܝܢ ܠܗ ܐܠܗܐ، ܝܕܥܢ ܟܡܐ ܒܣܝܡܐ ܝܠܗ ܐܠܗܐ، ܓܪܓ ܐܢܐ ܝܕܥܢ ܠܗ ܒܗܡܙܡܢ̈ܐ ܕܝܗ. ܒܗܡܙܡܢ̈ܐ ܕܝܗ ܦܝܫܐ ܝܢܐ ܝܗܒܐ ܩܐ ܕܝܝ ܓܘ ܟܬܒܐ ܩܕܝܫܐ. ܐܢܐ ܗܡܫܐ ܒܚܙܝܬܘܢ ܝܠܗ insist، ܗܡܫܐ إصرار ܥܒܕܢ ܠܡܘܕܝ؟ ܠܟܬܒܐ ܩܕܝܫܐ. ܣܒܒ ܐܢ ܫܩܠܚ mobile ܕܝܢ، ܫܩܠܚ iPad ܕܝܢ، ܐܝܡܢ ܕܐܗܐ iPad ܝܢ iPhone، ܐܢܐ ܓܪܘܒܢ ܩܕ ܥܒܕܢ ܠܗܘܢ ܚܕܟܡܐ ܡܢܕܝܢ̈ܐ ܗܣܢܝ. ܐܝܡܢ ܕܒܙܒܢܐ ܝܘܬ ܐܬܝ، ܪܒܐ ܓܗ̈ܐ ܒܥܝܬ ܝܕܥܬ ܡܘܕܝ ܝܠܗ ܓܘܗ. So ܒܬ ܚܙܬ ܗܘ ܕܝܠܗ ܛܘܪܣܐ iPhone، ܝܢ ܕܝܠܗ ܛܘܪܣܐ Samsung، ܝܢ ܡܘܕܝ ܕܝܠܗ، ܝܢ ܬܠܦܙܝܘܢ ܝܠܗ، ܝܢ ܡܘܕܝ، ܒܬ ܫܕܪ ܠܘܟ ܚܕ ܟܬܒܐ ܓܘܗ. ܩܕ ܐܢܬ ܝܠܗ guidance، ܩܕ ܥܒܪܬ ܓܘܗ ܚܙܬ ܚܕܟܡܐ ܡܢܕܝܢ̈ܐ ܕܠܝܬ ܦܪܡܘܝܗ، ܩܕ ܚܙܬ ܓܘܗ ܡܘܕܝ ܝܠܗ ܟܬܝܒܐ، ܩܕ ܗܘ جهاز ܡܨܬ ܐܢܬ ܡܦܠܚܬ ܠܗ ܩܕ ܗܘܐ ܩܐ ܝܘܬܪܢܐ ܕܝܘܟ. ܗܕܟܐ ܐܘܦ ܐܚܢܢ ܕܝܘܚ ܒܪܝܐ ܒܨܠܡܐ ܘܕܡܝܬܐ ܕܐܠܗܐ، ܠܐ ܩܡ ܫܒܩ ܠܢ ܡܪܝܐ ܐܚܟܝ ܩܡ ܒܪܝ ܠܢ، ܠܐ، ܩܡ ܝܗܒܠ ܠܢ ܟܬܒܐ ܩܕ ܓܘܓܚ ܒܝܗ. ܗܘ ܟܬܒܐ ܕܚܝ̈ܐ ܕܝܠܗ ܗܡܙܡܢ̈ܐ ܕܝܗ. ܩܐ ܒܘܬ ܕܐܗܐ ܩܕ ܛܝܡܢ ܠܗ ܡܪܝܐ، ܩܕ ܝܕܥܢ ܠܗ ܟܡܐ ܒܣܝܡܐ ܝܠܗ، ܟܡܐ ܡܪܚܡܢܐ ܝܠܗ، ܟܡܐ ܝܠܗ ܚܠܝܐ، ܟܡܐ ܝܠܗ ܚܘܒܗ ܓܘܪܐ ܩܐ ܒܪܢܫܐ، ܝܠܗ ܩܕ ܐܢܐ ܕܥܪܢ ܘܐܣܪܢ ܒܗܡܙܡܢ̈ܐ ܕܝܗ ܕܝܠܗ ܟܬܝܒܬܐ ܓܘ ܟܬܒܐ ܩܕܝܫܐ. ܘܐܝ ܕܬܪܝ، ܗܡܫܐ ܐܚܢܢ ܩܡܘ ܓܪܓ ܗܡܢܚ؟ ܣܒܒ ܟܐ ܚܙܚ ܩܐ ܓܢܢ، ܗܝܡܢܘܬܐ ܟܐ ܝܗܒܐ ܠܢ ܒܕܘܙܘܬܐ ܚܕ ܦܘܢܝܐ، ܚܕ جواب، ܝܗܒܐ ܠܢ ܩܐ ܒܘܩܪܐ ܕܝܢ، ܩܐ ܫܘܐܠܐ ܕܝܢ. ܗܠܒܬ ܪܒܐ ܡܢ ܡܢܕܝܢ̈ܐ، ܗܝܟ ܚܕ ܡܢܢ، ܪܒܐ ܡܢ ܡܢܕܝܢ̈ܐ ܟܠܚ ܚܕ ܕܘܟܐ ܩܕ ܠܐ ܡܨܚ ܦܪܡܝܚ ܠܗܘܢ. ܡܘܕܝ ܝܠܗ ܟܝܢܐ ܐܠܗܝܐ، جوهر ܕܐܠܗܐ؟ ܕܐܟܝ ܡܨܬ ܦܪܡܝܬ ܠܗ ܐܠܗܐ؟ ܠܐ ܡܨܚ ܦܪܡܝܚ ܠܗ. ܕܐܟܝ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ؟ ܪܒܐ زحمة ܝܠܗ. ܐܝܢܐ ܢܝܚܐ ܢܝܚܐ ܟܐ ܦܪܡܝܚ ܠܗ من خلال ܕܐܢܝ ܗܡܙܡܢ̈ܐ. ܐܘܦ ܐܝ ܚܕ ܡܢܕܝ ܪܒܐ ܙܥܘܪܐ ܡܨܚ ܦܪܡܝܚ ܡܢ ܡܪܝܐ. ܩܐ ܛܘܦܣܐ ܐܦܪܝܡ، ܡܪܝ ܐܦܪܝܡ ܪܒܐ، ܕܝܠܗ ܚܕ ܡܠܦܢܐ ܝܕܝܥܐ ܓܘ ܟܠܗ ܥܕܬܐ ܡܫܝܚܝܬܐ، ܘܝܗܘܐ ܚܕ ܫܡܫܐ ܓܘ ܫܢܬܐ 300 ܘܙܘܕܐ. ܒܟܬܒܐ ܝܠܗ، ܒܐܡܪܐ ܝܠܗ: ܐܢܐ ܒܚܕ ܦܨܠܐ ܠܐ ܒܥܝܢ ܩܪܒܢܢ ܪܒܐ، ܝܥܢܝ ܩܕ ܒܘܫ ܙܘܕܐ ܥܡܩܢ ܦܪܡܝܢ ܠܗ ܐܠܗܐ ܣܒܒ ܒܬ ܥܩܕܢ، ܘܠܐ ܒܥܝܢ ܪܚܩܢ ܪܒܐ ܣܒܒ ܡܘܕܝ؟ ܒܬ ܩܝܫܢ. So ܒܟܠܝܐ ܝܠܗ ܡܪܝ ܐܦܪܝܡ ܓܘ ܚܕ ܕܘܟܐ ܩܕ ܒܘܫ ܙܘܕܐ ܡܕܥܝܐ ܠܐ ܡܨܬ ܐܣܩܬ. ܦܘܠܘܣ ܫܠܝܚܐ بعظمة ܕܝܗ، ܦܘܠܘܣ ܫܠܝܚܐ بعظمة ܕܝܗ، ܒܕܗܘ ܝܘܠܦܢܐ، ܒܕܗܘ ܪܘܚܐ ܕܩܘܕܫܐ ܕܝܗܘܐ ܥܡܗ، ܒܐܡܪܐ ܝܠܗ: ܒܝܕܥܝܐ ܝܘܢ ܚܕ ܒܪܢܫܐ ܡܢ ܩܕܡ 14 ܫܢ̈ܐ ܦܝܫܠܗ ܓܠܝܒܐ ܠܫܡܝܐ ܕܬܠܬܐ. ܗܡܙܘܡܐ ܝܠܗ ܒܘܬ ܓܢܗ. ܦܘܠܘܣ ܫܠܝܚܐ، ܐܠܗܐ ܩܡ ܡܣܩ ܠܗ ܠܦܪܕܝܣܐ ܕܬܠܬܐ. ܗܠܒܬ ܒܐܬܝܐ ܚܕ ܥܕܢܐ ܒܚܝܠܐ ܕܐܠܗܐ ܒܬ ܗܡܙܡܢ ܩܐ ܕܝܘܟܘܢ ܫܡܝܐ، ܟܡܐ ܫܡܝܐ ܐܝܬܢ. ܐܚܟܝ ܐܝܐ ܝܠܗ؟ ܠܐ ܝܠܗ ܗܕܟ. ܐܝܬܢ ܪܒܐ ܫܡܝܐ. ܒܬ ܐܬܝܐ ܥܕܢܐ. ܐܝܢܐ ܫܡܝܐ ܕܬܠܬܐ ܝܠܗ، ܐܚܢܢ ܟܐ ܗܡܢܚ ܒܝܗ ܕܝܠܗ ܦܪܕܝܣܐ. ܐܝܢܝ ܕܦܘܠܘܣ ܫܠܝܚܐ ܦܝܫܠܗ ܡܘܣܩܐ ܡܪܐ ܠܕܐܝܢ. ܒܐܡܪܐ ܚܙܐ ܠܝ ܚܕܟܡܐ ܡܢ ܡܢܕܝܢ̈ܐ ܕܒܪܢܫܐ ܠܝܬ ܠܗ ܗܩܘܬܐ ܕܗܡܙܡ ܠܗܘܢ. ܒܪܢܫܐ ܠܝܬ ܠܗ ܗܩܘܬܐ ܕܗܡܙܡ ܠܗܘܢ. ܣܩܠܗ ܦܘܠܘܣ ܫܠܝܚܐ ܫܬܝܩܐ، ܕܥܪܗ ܫܬܝܩܐ. ܘܗܝܟ ܚܕ ܡܢܢ، ܘܗܠ ܐܕܝܐ ܒܥܝܚ ܦܪܡܝܚ ܡܘܕܝ ܝܠܗ ܚܙܝܐ ܦܘܠܘܣ ܫܠܝܚܐ، ܡܘܕܝ ܝܠܗ ܐܡܝܪܐ، ܠܐ ܝܠܗ ܟܬܝܒܐ ܩܐ ܕܝܢ. ܘܠܐ ܐܚܟܝ ܐܝܢ، ܐܘܦ ܠܥܙܪ، ܐܝܡܢ ܕܡܪܢ ܩܡ ܡܩܝܡ ܠܗ ܡܢ ܓܘ ܕܡܝ̈ܬܐ، ܗܝܟ ܥܕܢܐ ܝܘܚܢܢ ܠܐ ܝܠܗ ܒܟܬܒܐ ܩܐ ܕܝܢ ܡܘܕܝ ܗܘܩܝ ܠܗ. ܘܕܐܢܝ ܝܘܡܢ̈ܐ ܕܝܗܘܐ ܡܝܬܐ ܐܪܒܥܐ ܝܘܡܢ̈ܐ ܡܘܕܝ ܗܘܩܝ ܠܗ. ܐܢܝ ܡܢܕܝܢ̈ܐ ܝܢܐ mysteries، ܠܐ ܡܨܚ ܦܪܡܝܚ ܠܗܘܢ. ܩܐ ܒܘܬ ܕܐܗܐ ܗܝܡܢܘܬܐ ܟܐ ܝܗܒܐ ܠܢ ܚܕܟܡܐ ܓܗ̈ܐ، ܚܕܟܡܐ ܡܢ ܦܘܢܝ̈ܐ، ܚܕܟܡܐ ܡܢ ܦܪܡܝܬ̈ܐ ܕܡܨܚ ܦܪܡܝܚ ܠܗܘܢ. ܩܐ ܛܘܦܣܐ ܡܢܝ ܝܘܢ ܐܢܐ؟ ܐܢܬ ܡܢܝ ܝܘܬ؟ ܩܡܘ ܓܪܓ ܚܝܚ؟ ܐܢܝ ܝܢܐ ܚܕܟܡܐ ܡܢܕܝܢ̈ܐ ܒܗܝܡܢܘܬܐ، ܩܡܘ ܓܪܓ ܚܝܚ؟ يا رب، ܡܘܕܝ ܒܬ ܗܘܐ ܡܢ ܒܬܪ ܡܘܬܐ؟ ܡܘ ܐܝܬܢ ܡܢ ܒܬܪ ܡܘܬܐ؟ ܐܢܝ ܪܒܐ ܡܢܕܝܢ̈ܐ ܐܚܢܢ ܐܝܟ ܥܕܬܐ ܕܝܢ ܕܘܙܘܬܐ ܠܐ ܝܘܚ ܥܒܝܕܐ تعمق ܓܘܗ. ܐܝܢܝ ܕܝܠܗ ܪܒܐ ܪܒܐ ܐܢܢܩܝܬܐ. ܐܢܐ ܒܚܝܐ ܝܘܢ، ܐܝܢܐ ܒܝܕܥܝܐ ܝܘܢ 100 ܩܐ 100، ܚܕ ܡܢܕܝ ܝܘܢ ܚܬܝܬܐ ܒܝܗ، 100 ܩܐ 100 ܚܕ ܝܘܡܐ ܠܐ ܦܝܫܢ، ܒܬ ܐܙܠܢ. ܘܟܠܢ، ܗܝܟ ܚܕ ܡܢܢ ܠܐ ܦܐܫ. Okay، ܐܝܓܗ ܒܬ ܐܙܠܚ؟ So ܐܢܐ ܝܢܐ ܚܕܟܡܐ ܫܘܐܠ̈ܐ ܠܐ ܡܨܐ ܚܕ ܒܪܢܫܐ ܕܝܠܗ ܩܪܝܐ physics، فيزياء، ܘܠܐ ܗܡܢ ܒܐܠܗܐ، ܩܕ ܡܨܐ ܡܛܐ ܐܠܗ ܗܝܟ ܥܕܢܐ. ܐܠܐ ܒܗܝܡܢܘܬܐ ܢܝܚܐ ܢܝܚܐ ܦܪܡܝܚ، ܐܢܐ ܩܡܘ ܝܘܢ ܒܚܝܐ. ܐܝܟ ܚܕ ܡܫܝܚܝܐ ܐܢܐ ܩܡܘ ܝܘܢ ܒܚܝܐ. ܐܝ ܕܬܪܝ، ܐܢ ܡܝܬ ܠܝ ܐܝܟܐ ܒܬ ܐܙܠܢ؟ So ܐܝܬܠܘܟ ܗܘ ܝܐܡܪܚ ܠܗ ܣܒܪܐ، ܝܐܡܪܚ ܠܗ رجاء. ܐܝܟ ܚܕ ܟܪܣܛܝܢܐ ܦܝܫܐ ܝܘܚ، ܟܪܣܛܝܢ̈ܐ ܟܠܢ ܦܝܫܐ ܝܘܚ ܡܠܝܐ ܒܕܗܘ رجاء، ܒܕܗܘ hope، ܕܝܠܗ ܗܡܘܢܐ ܝܘܚ ܩܕ ܐܚܢܢ ܐܘܦ ܐܢ ܡܝܬܚ ܒܝܕܥܝܐ ܝܘܚ ܠܐܝܟܐ ܒܬ ܐܙܠܚ. ܠܐܝܟܐ ܒܬ ܐܙܠܚ. So ܐܢܐ ܡܢܕܝܢ̈ܐ ܒܬ ܚܙܚ ܠܗܘܢ، ܐܝܟ ܕܐܡܝܪܝ، ܒܘܫ ܙܘܕܐ ܒܗܝܡܢܘܬܐ. ܗܪ ܒܕܗܝ ܥܕܢܐ ܙܐ ܗܝܡܢܘܬܐ ܝܢ ܩܪܒܢܬܢ ܒܐܠܗܐ ܩܡܘ ܓܪܓ ܗܡܢܚ، ܒܕܘܙܘܬܐ ܠܐ ܝܠܗ ܚܕ، ܐܝܟ ܕܐܡܝܪܝ، ܚܕܐ ܬܚܡܢܬܐ، ܚܕ نظرية ܝܠܗ، ܚܕ theory ܝܠܗ. ܠܐ ܝܠܗ ܗܕܟ. ܐܠܐ ܝܠܗ ܚܕ ܢܣܝܢܐ ܦܪܨܘܦܝܐ، ܝܥܢܝ ܚܕ خبرة شخصية. ܚܕ خبرة شخصية. ܝܠܗ ܐܝܡܢ ܕܐܢܬ ܥܒܪܬ ܨܠܬ ܨܠܘܬܘܟ، ܝܢ ܨܠܝܬ ܨܠܘܬܟ، ܓܘ ܟܠ ܐܝܩܘܬܐ ܕܐܝܬܘܢ، ܓܘ ܟܠ ܐܝܩܘܬܐ ܕܥܒܪܬ ܓܘܗ، ܘܛܠܒܬ ܡܢ ܡܪܝܐ ܒܗܝܡܢܘܬܐ. ܣܒܒ ܡܫܝܚܐ ܩܡ ܡܠܦ ܠܢ، ܐܡܝܪܗ: ܛܠܘܒܘܢ ܒܬ ܦܐܫ ܝܗܒܐ ܩܐ ܕܝܘܟܘܢ. ܐܝܢܐ ܗܝ ܛܠܒܬܐ ܙܐ ܓܪܓ ܗܘܝܐ بإيمان. ܟܗܢ̈ܐ ܘܫܡܫ̈ܐ ܝܕܥܝ ܐܝܬܠܢ ܓܘ ܨܠܘܬܐ ܕܚܘܕܪܐ، ܒܐܡܪܐ ܝܠܗ ܓܘ ܨܠܘܬܐ ܪܒܐ ܗܕܟܐ ܒܣܝܡܬܐ ܝܠܗ. ܒܐܡܪܐ ܝܠܗ: ܠܝܬܢ ܚܕ ܐܢܫܐ، ܠܝܬ ܚܕ ܐܢܫܐ ܕܐܬܐ ܠܒܝܬܘܟ ܘܛܠܒ ܚܕ ܡܢܕܝ ܡܢܘܟ ܘܦܠܛ ܣܦܝܩܐ، ܫܒܘܩ ܡܢ ܕܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ. ܠܝܬ ܚܕ ܐܢܫܐ ܕܐܬܐ ܠܒܝܬܘܟ ܘܨܠܐ ܨܠܘܬܐ ܘܛܠܒ ܚܕ ܡܢܕܝ ܡܢܘܟ ܝܐ ܡܪܝܐ، ܦܠܛ ܣܦܝܩܐ، ܫܒܘܩ ܡܢ ܕܗܘ ܐܢܫܐ ܕܠܝܬ ܠܗ ܗܝܡܢܘܬܐ. So ܝܠܗ ܗܝ ܨܠܘܬܐ ܕܐܠܗܐ ܟܐ ܓܘܘܒ ܠܗ. ܟܡܐ ܡܢܢ، ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܘܐܢܝ ܕܒܚܙܝܐ ܝܢܐ ܡܢ ܩܡ ܬܪܥܐ، ܟܡܐ ܡܢܢ ܢܦܝܠܐ ܝܘܚ ܓܘ ܐܝܩܘܝܬ̈ܐ ܘܨܠܝܐ ܝܘܚ ܨܠܘܬܐ؟ ܡܢ ܢܓܣܬܢ ܚܙܝܐ ܝܘܚ ܒܬܪ ܚܕܟܡܐ ܝܘܡܢ̈ܐ، ܝܢ ܒܬܪ ܚܕ ܝܪܚܐ، ܗܝ ܨܠܘܬܐ ܕܩܡ ܨܠܚ ܠܗ، ܐܠܗܐ استجابة ܥܒܕ ܠܗ، ܐܠܗܐ ܩܡ ܓܘܘܒ ܠܢ ܩܐ ܕܝܗ. ܟܡܐ ܡܢܢ ܗܘܝܐ ܝܢܐ ܓܘ ܡܪܥܐ، ܐܬܝܐ ܝܬܘܢ، ܛܠܝܒܐ ܝܬܘܢ ܡܢ ܥܕܬܐ، ܟܗܢ̈ܐ، ܨܠܝܐ ܝܢܐ ܩܐ ܕܝܘܟܘܢ، ܚܙܝܐ ܝܬܘܢ ܒܬܪ ܚܕ ܥܕܢܐ ܒܪܘܢܝ، ܒܪܬܝ، ܒܒܝ، ܝܡܝ، ܝܢܐ ܒܣܝܡ̈ܐ. ܟܡܐ ܡܢ ܐܢܫ̈ܐ ܗܘܝܐ ܝܢܐ ܟܠܦܬ، ܓܒܝܪܐ ܝܢܐ ܒܫܢ̈ܐ، ܠܝܬ ܠܗܘܢ ܝܠ̈ܐ. ܐܬܝܐ ܝܢܐ ܛܠܝܒܐ ܝܢܐ ܨܠܘܬܐ ܡܢ ܥܕܬܐ، ܥܕܬܐ ܨܘܠܝܬܐ ܝܠܗ ܩܐ ܕܝܗܝ ܨܠܘܬܐ، ܡܢ ܒܬܪ ܚܕܟܡܐ ܥܕܢܬ̈ܐ ܚܙܝܐ ܝܢܐ ܗܝ ܟܠܦܬ ܛܥܢܬܐ ܘܒܗܘܝܐ ܝܠ̈ܐ. So ܗܝܡܢܘܬܐ ܡܘܕܝ ܝܠܗ؟ ܟܐ ܫܒܩܐ ܠܢ ܕܚܝܚ ܓܘ ܚܕ ܡܢܕܝ، ܐܘܦܢ ܐܠܗܐ ܠܐ ܡܬܚܙܝܢܐ ܝܠܗ، ܐܝܢܐ ܐܝܬܠܢ ܚܕ ܒܣܝܡܘܬܐ ܡܢܗ، ܒܒܐ ܝܠܗ ܘܐܚܢܢ ܝܘܚ ܒܢܘܢ̈ܐ ܩܐ ܕܝܗ. So ܗܝܡܢܘܬܐ ܟܐ ܡܠܦܐ ܠܢ ܩܕ ܟܐ ܨܠܚ ܨܠܘܬܐ، ܐܠܗܐ ܟܐ ܓܘܘܒ ܠܢ. ܐܝܢܐ ܐܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ ܩܕ ܠܐ ܝܠܗ ܗܡܫܐ ܐܝܡܢ ܕܨܠܚ ܨܠܘܬܐ ܐܠܗܐ ܟܐ ܓܘܘܒ ܠܢ. ܠܐ ܝܠܗ ܗܕܟ. ܪܒܐ ܓܗ̈ܐ ܨܠܚ ܨܠܘܬܐ ܐܠܗܐ ܠܐ ܓܘܘܒ ܠܢ. ܚܕ ܡܢܘܟܘܢ ܒܬ ܒܩܪ، ܒܣ ܒܐܡܪ، ܒܣ ܩܡܘܕܝ ܝܘܢ ܨܠܘܝܐ ܨܠܘܬܐ ܐܢܐ؟ ܝܥܢܝ ܐܢ ܓܫܩܚ ܩܐ ܛܘܦܣܐ، ܦܘܠܘܣ ܫܠܝܚܐ، ܦܘܠܘܣ ܫܠܝܚܐ ܐܝܬ ܗܘܐ ܠܗ ܡܪܥܐ ܓܘ ܥܝܢܗ. ܚܙܝܡܘܢ، ܝܥܢܝ ܝܗܘܐ ܚܕ ܐܢܫܐ ܫܠܝܚܐ، ܝܥܢܝ ܝܗܘܐ رسول، ܝܗܘܐ ܚܕ ܐܢܫܐ apostle ܝܗܘܐ. ܘܐܝܡܢ ܕܩܪܚ ܠܗ ܬܫܥܝܬܐ ܕܦܘܠܘܣ ܫܠܝܚܐ ܦܪܝܫܐܝܬ، ܐܢ ܒܥܝܬܘܢ ܝܕܥܝܬܘܢ ܒܣ ܦܘܠܘܣ ܫܠܝܚܐ ܒܬ ܝܕܥܝܬܘܢ ܝܠܗ ܓܘ ܦܪܟܣܝܣ، ܓܘ أعمال الرسل. ܐܗܐ ܐܢܫܐ ܪܒܐ ܝܢܐ ܓܘܢܓܪܐ، ܪܒܐ ܝܢܐ ܡܘܡܪܝܐ، ܪܒܐ ܝܢܐ ܡܚܝܐ، ܪܒܐ ܓܗ̈ܐ ܓܘ سجن ܕܪܝܐ ܝܢܐ، ܪܒܐ ܓܗ̈ܐ. ܒܐܡܪܐ ܝܠܗ ܐܢܐ ܨܘܠܐ ܠܝ ܨܠܘܬܐ، ܐܝܬ ܗܘܐ ܠܗ مشكلة ܓܘ ܥܝܢܗ. ܐܠܗܐ ܐܡܝܪܗ ܩܐ ܕܝܗ ܡܠܝܐ ܠܘܟ نعمة ܕܝܝ، ܫܦܩܬ ܕܝܝ ܡܠܝܢܬܐ ܝܠܗ ܩܐ ܕܝܘܟ. ܥܝܢܘܟ ܠܐ ܒܣܡܢܐ. ܠܐ ܣܦܪܬ ܡܢܝ ܩܕ ܥܝܢܘܟ ܒܣܡܢܐ. ܣܒܒ ܐܢܐ ܝܘܟ ܝܘܢ نعمة. ܐܢܐ ܝܘܟ ܝܘܢ ܫܦܩܬ. ܐܢܐ ܝܘܟ ܝܘܢ ܒܕܗܝ ܫܦܩܬ ܕܝܝ ܚܝܠܐ ܩܕ ܐܘܦ ܡܪܥܐ ܕܝܘܟ ܒܬ ܩܪܡܬ ܐܠܗ. ܩܐ ܒܘܬ ܕܐܗܐ ܪܒܐ ܓܗ̈ܐ ܒܬ ܨܠܚ، ܒܬ ܛܠܒܚ، ܐܠܗܐ ܠܐ ܝܗܒܠ ܠܢ. ܐܝܢܐ ܡܠܝ ܠܢ ܡܢ نعمة ܕܝܗ، شرط ܝܠܗ ܕܠܐ ܪܦܚ ܡܢ ܐܠܗܐ، ܠܐ ܪܦܚ ܐܝܕܐ ܡܢܗ. ܠܐ ܐܝܡܢ ܕܐܠܗܐ ܠܐ ܩܡ ܓܘܘܒ ܠܢ، ܡܢܫܝ ܒܣ ܐܠܗܐ. ܐܝܟ ܕܪܒܐ ܓܗ̈ܐ ܐܡܪܢ، ܩܘܡܬܐ ܝܠܗ، ܘܐܢܐ ܓܘ ܦܪܨܘܦܐ ܕܝܝ ܗܘܝܬܐ ܝܠܗ. ܗܘܝܢ ܓܘ ܒܬܐ ܝܬܝܒܐ، ܚܙܝܐ ܝܘܢ ܚܕ ܒܝܬܘܬܐ، ܚܕܐ ܒܝܬܘܬܐ، ܩܕ ܐܝܬܠܗܘܢ ܒܪܘܢܐ ܓܘܢܩܐ ܡܝܬܐ ܝܠܗ. ܗܝ ܗܝܡܢܘܬܐ ܕܐܝܬ ܗܘܐ ܠܗܘܢ ܒܐܠܗܐ ܦܪܩܬܐ ܝܠܗ، ܒܛܠܬܐ ܝܠܗ. ܩܡܘ؟ ܐܢ ܐܠܗܐ ܝܗܘܐ ܨܦܝܝ، ܩܡܘ ܩܡ ܫܩܠ ܠܗ ܒܪܘܢܝ؟ ܐܢܐ ܨܘܠܐ ܠܝ ܘܛܠܒ ܠܝ، ܐܠܗܐ ܠܐ ܩܡ ܓܘܘܒ ܠܝ، ܐܠܗܐ ܩܡ ܫܩܠ ܠܗ ܒܪܘܢܝ. ܘܕܐܗܐ ܪܒܐ ܓܗ̈ܐ ܐܠܗܐ ܠܐ ܓܘܘܒ ܠܢ. ܐܝܢܐ ܕܟܘܪܘܢ ܚܕ ܡܢܕܝ ܘܟܠܢ ܓܪܓ ܝܕܥܚ ܠܗ. ܕܐܡܝܪܐ ܝܠܗ ܦܘܠܘܣ ܫܠܝܚܐ ܓܘ ܪ̈ܗܘܡܝܐ، كل الأشياء تعمل معا للخير للذين يحبون الله. ܟܠ ܡܢܕܝܢ̈ܐ ܡܢ ܐܘܕܠܐ ܟܐ ܦܠܚܝ، ܩܐ ܡܘܕܝ؟ ܩܐ ܛܒܬܐ، ܩܐ ܕܐܢܝ ܕܡܚܒܝ ܠܗ ܐܠܗܐ. ܕܪܒܐ ܓܗ̈ܐ ܐܠܗܐ ܠܐ ܓܘܘܒ ܠܘܟ ܠܕܐܢܝ ܡܢܕܝܢ̈ܐ ܒܬ ܐܢܬ ܒܥܝܬ ܠܗܘܢ ܝܢ ܐܢܬ ܒܥܝܬ ܠܗܘܢ. ܐܝܢܐ ܒܬ ܚܙܝܬܘܢ، ܒܬ ܥܒܪܝܬܘܢ ܓܘ ܐܝܩܘܬܐ ܩܡܘ ܐܠܗܐ ܠܐ ܝܠܗ ܓܘܘܒܝ. ܐܝܢܐ ܒܬ ܚܙܝܬ ܓܘ ܦܪܩܬܐ ܕܝܗ ܐܠܗܐ ܗܘܕܪܐ ܝܗܘܐ ܚܕ ܡܢܕܝ ܩܐ ܕܝܘܟ ܕܐܢܬ ܓܘ ܬܚܡܢܬܘܟ ܗܝܟ ܠܐ ܝܠܗ ܗܘܐ ܣܝܩܐ. ܣܒܒ ܐܢܐ ܘܐܚܬܘܢ ܟܐ ܓܫܩܚ ܗܠ ܩܡ ܐܩܠܢ ܐܚܟܝ، ܗܐ. ܐܢܐ ܠܐ ܝܕܥܢ ܗܕܝܐ ܩܡ ܬܪܥܐ ܡܘ ܐܝܬܢ. ܐܝܢܐ ܐܠܗܐ ܟܐ ܝܕܥ ܟܠ ܡܢܕܝ. ܩܐ ܒܘܬ ܕܐܗܐ ܐܠܗܐ ܚܕܟܡܐ ܓܗ̈ܐ ܠܐ ܓܘܘܒ ܠܢ. ܐܝܢܐ ܚܙܐ ܐܢ ܡܢܕܝܢ̈ܐ ܕܝܢܐ ܛܒ̈ܐ ܩܐ ܕܝܢ ܒܬ ܝܗܒܠ ܠܗܘܢ ܒܚܪܬܐ. ܒܬ ܝܗܒܠ ܠܗܘܢ ܒܚܪܬܐ. ܦܘܠܘܣ ܫܠܝܚܐ ܥܝܢܗ ܠܐ ܒܣܡ ܠܗ. ܐܝܢܐ ܦܘܠܘܣ ܫܠܝܚܐ ܩܢܐ ܠܗ حياة أبدية ܩܐ ܕܝܗ. ܩܢܐ ܠܗ ܐܢ ܚܝ̈ܐ ܐܒܕܝܢܝ̈ܐ ܥܡ ܕܣܗܕ̈ܐ ܘܩܕܝܫ̈ܐ لأبد آبدين. ܩܡ ܡܚܝ ܠܗ، ܩܡ ܬܠܡܝ ܠܗ، ܩܡ ܨܥܪܝ ܠܗ، ܟܠ ܡܢܕܝ. ܘܡܢ ܡܢܝ؟ ܡܢ ܒܢܘܢ̈ܐ ܕܓܢܗ، ܡܢ ܡܢܝ؟ ܡܢ ܡܠܬܐ ܕܓܢܗ، ܡܢ ܝܗܘܕܝ̈ܐ. ܦܘܠܘܣ ܫܠܝܚܐ، ܗܠܒܬ ܚܕܟܡܐ ܪ̈ܗܘܡܝܐ ܡܚܝܘ ܝܢܐ، ܐܝܢܐ ܐܘܦ ܐܝܢ ܐܝܡܢ ܕܪ̈ܗܘܡܝܐ ܝܕܥ ܠܗܘܢ، ܣܒܒ ܐܝܬ ܗܘܐ ܠܗ جنسية رومانية ܐܝܟ ܕܐܡܪܚ، ܐܝܡܢ ܝܕܥ ܠܗܘܢ ܪ̈ܗܘܡܝܐ ܠܐ ܩܬ ܠܗܘܢ ܒܝܗ. ܐܝܢܐ ܐܢ ܒܘܫ ܙܘܕܐ ܕܝܢܐ ܡܚܝܐ ܩܐ ܦܘܠܘܣ ܫܠܝܚܐ ܝܗܘܐ ܛܝܦܐ ܕܓܢܗ، ܝܗܘܕܝ̈ܐ ܒܓܢܗ. ܩܐ ܒܘܬ ܕܐܗܐ ܗܝܡܢܘܬܐ ܟܐ ܡܠܦܐ ܠܢ، ܐܝܡܢ ܨܠܚ ܐܠܗܐ ܟܐ ܓܘܘܒ ܠܢ. ܐܝܟ ܨܒܝܢܐ ܕܝܗ. ܡܘܕܝ ܐܡܝܪܗ ܡܪܢ ܩܡ ܡܠܦ ܠܢ ܨܠܘܬܐ؟ ܒܒܐ ܡܢ ܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ. ܡܘ ܐܡܝܪܗ؟ ܗܘܐ ܨܒܝܢܘܟ، ܗܘܐ ܪܙܝܘܟ. ܝܥܢܝ ܝܐ ܒܒܐ ܩܕܝܫܐ، ܕܐܟܝ ܕܟܠ ܡܢܕܝ ܐܬܝ ܓܘ ܫܡܝܐ ܡܢ ܡܠܐܟ̈ܐ ܘܡܢ ܡܢܕܝܢ̈ܐ، ܝܥܒܕܝ ܨܒܝܢܐ ܕܝܘܟ، ܝܥܒܕܝ ܪܙܝܐ ܕܝܘܟ، ܗܕܟܐ ܐܘܦ ܐܚܢܢ ܐܝܡܢ ܕܝܘܚ ܨܠܘܝܐ ܐܗܐ ܨܠܘܬܐ، ܗܘܝܐ ܐܝܟ ܕܐܢܬ ܒܣܡܐ ܠܘܟ. ܒܥܝܬ ܝܗܒܬ ܠܝ، ܗܘܝܐ ܐܝܟ ܕܐܢܬ ܒܣܡܐ ܠܘܟ. ܘܠܐ ܒܥܝܬ ܝܗܒܬ ܠܝ، ܗܘܝܬ ܪܒܐ ܒܣܝܡܐ ܝܐ ܡܪܝܐ، ܣܒܒ ܐܢܬ ܝܕܥܬ ܡܘܕܝ ܝܠܗ ܛܒܐ ܩܐ ܕܝܝ. كل الأشياء تعمل معا للخير للذين يحبون الله. ܗܝܡܢܘܬܐ ܟܐ ܡܠܦܐ ܠܢ ܚܕ ܫܠܡܐ ܓܘܝܐ. ܒܪܢܫܐ ܗܘܐ ܚܕܝܐ ܓܘ ܚܝܘܗ، ܐܘܦܢ ܝܠܗ ܡܣܟܢܐ، ܐܘܦܢ ܝܠܗ فقير. ܐܝܬܢ ܚܕ ܪܗܛܘܬܐ، سلام داخلي ܩܪܐ ܠܗ. ܪܒܐ ܡܢܝܗܝ ܐܝܬܢ ܦܠܦܬܐ ܦܪܝܫܐ ܦܪܝܫܐ ܓܘ ܕܐܗܐ ܕܘܢܝܐ، مليونير ܝܢܐ. ܐܝܢܐ ܒܬ ܚܙܝܬ ܠܗܘܢ ܗܝܟ ܥܕܢܐ ܪܗܛܘܬܐ ܠܝܬܢ، ܠܝܬܢ ܗܘ peaceful mind، ܗܝ ܪܗܛܘܬܐ ܕܚܝܐ ܠܝܬܢ ܓܘ ܚܝܘܬܐ ܕܝܗܝ. ܐܝܢܐ ܚܕ ܐܢܫܐ ܡܗܘܡܢܐ، ܚܕ ܐܢܫܐ ܦܫܝܛܐ، ܠܚܡܐ ܕܣܘܢܩܢܐ ܟܠ ܝܘܡ ܟܐ ܐܟܠ ܠܗ، ܐܝܢܐ ܪܓܫ ܗܘ ܫܠܡܐ ܝܠܗ ܓܘܗ. ܘܟܡܐ ܡܢܢ ܐܕܝܘܡ ܐܚܢܢ ܣܢܝܩܐ ܝܘܚ ܠܕܗܘ ܫܠܡܐ ܕܝܠܗ ܡܢ ܓܘܐ، ينبوع، ܝܠܗ ܦܠܛܐ ܡܢ ܓܘܐ ܕܒܪܢܫܐ. ܟܡܐ ܒܪܢܫܐ ܣܢܝܩܐ ܝܠܗ ܠܕܐܝܢ. ܟܡܐ ܐܕܝܘܡ ܓܘ ܕܘܢܝܐ ܟܠܦܬܐ ܠܐ ܝܢܐ ܚܕܝܐ ܡܢ ܐܘܕܠܐ. ܟܡܐ ܒܢܘܢ̈ܐ ܝܢܐ ܦܠܝܛܐ ܡܢ ܐܝܕܐ. ܟܡܐ ܡܢܢ ܐܝܬܠܢ ܡܪ̈ܥܢܐ ܓܘ ܒܬ̈ܐ ܕܝܢ. ܟܡܐ ܡܢܢ ܐܚܘܠܬܢ ܐܩܢܘܡܝ̈ܐ ܠܐ ܝܢܐ ܒܣܝܡ̈ܐ. ܟܡܐ ܒܚܙܝܐ ܝܘܚ حروب ܕܝܢܐ ܓܘ ܕܘܢܝܐ ܟܠܗ ܒܗܘܝܐ. ܟܡܐ ܡܢ اضطهادات ܗܘܝܐ ܝܢܐ. ܟܡܐ ܓܘܢܓܪ̈ܐ ܗܘܝܐ ܝܢܐ ܓܘ ܟܪ̈ܣܛܝܢܐ ܟܠܗ، ܓܘ ܕܐܢܐ ܐܬܪ̈ܘܬܐ ܘܒܕܘܟܢ̈ܐ ܐܚܪ̈ܢܐ. ܠܐ ܝܘܚ ܡܫܟܘܚܐ ܗܘ ܫܠܡܐ. ܐܝܢܐ ܗܘ ܐܢܫܐ ܕܝܠܗ ܡܗܘܡܢܐ، ܐܘܦܢ ܝܠܗ ܟܠ ܐܢܐ ܡܢܕܝܢ̈ܐ ܒܐܬܝܐ ܚܕܪ̈ܘܢܐ ܕܝܗ، ܐܝܢܐ ܗܡܫܐ ܟܐ ܪܓܫ ܒܚܕ ܫܠܡܐ ܕܝܠܗ ܓܘܝܐ. ܒܬܪ ܕܗܝ ܥܕܢܐ ܙܐ ܐܝܬܠܗ ܚܕ ܡܢܕܝ ܐܚܪܢܐ، ܗܝܡܢܘܬܐ ܡܘܕܝ ܡܠܦܐ ܠܢ؟ ܝܗܒܐ ܠܢ ܗܘ ܒܘܝܐܐ. ܒܘܝܐܐ ܗܢܘ ܕܝܢ تعزية. ܝܗܒܐ ܠܢ ܗܝ comfort ܐܝܡܢ؟ ܓܘ ܚܫܐ ܕܝܢ. ܐܢܐ ܡܘܝܐ ܠܝ ܩܐ ܕܝܘܟܘܢ ܩܡ ܚܕܟܡܐ ܚܕ ܛܘܦܣܐ، ܐܡܪܝ ܚܕܐ ܟܠܦܬ ܝܕܥܢܗ ܒܪܘܢܗ ܡܝܬ ܠܗ، ܐܠܗܐ ܩܡ ܡܢܫܝܐ ܠܗ. ܐܝܢܐ ܚܙܝܐ ܝܘܢ ܚܕܟܡܐ ܟܠܦܬ̈ܐ ܐܚܪ̈ܢܐ، ܒܪܘܢܗ، ܒܪܬܗ، ܝܢ ܒܒܗ ܝܢ ܝܡܗ ܡܝܬܐ ܝܢܐ، ܝܕܥܪܝ ܐܡܪܝ ܫܘܒܚܐ ܠܫܡܘܟ ܝܐ ܡܪܝ، ܗܘܝܬ ܒܣܝܡܐ. ܫܟܪܝ ܐܠܗܐ. ܓܘ ܥܕܢܐ ܕܚܫܐ ܕܝܗܝ ܗܘܝ ܫܟܘܪܐ ܐܠܗܐ. ܒܠܟܐ ܐܢܐ ܫܟܪܢ ܐܠܗܐ ܓܘ ܥܕܢܐ ܕܝܘܢ ܚܕܝܐ. ܗܘܝܬ ܒܣܝܡܐ ܝܐ ܡܪܝ ܩܡ ܝܗܒܬ ܠܝ ܦܠܢ ܡܢܕܝ، ܦܠܢ ܡܢܕܝ، ܦܠܢ ܡܢܕܝ. ܐܝܢܐ ܓܘ ܥܕܢܐ ܕܚܫܝ ܪܒܐ ܙܚܡܬ ܝܠܗ ܩܕ ܐܢܐ ܫܟܪܢ ܐܠܗܐ. ܐܝܢܐ ܐܠܗܐ ܟܐ ܒܣܡܐ ܠܗ ܐܝܡܢ ܕܐܢܬ ܓܘ ܚܫܐ ܝܘܬ، ܓܘ ܥܓܙܬܐ ܝܘܬ، ܓܘ ܡܪܥܐ ܝܘܬ، ܫܟܪܬ ܠܗ ܫܡܐ ܕܐܠܗܐ. ܐܠܗܐ ܗܕܟܐ ܟܐ ܒܣܡܐ ܠܗ. ܝܥܢܝ، ܓܘ ܪܒܐ ܡܢ تعزية ܐܢܐ ܕܝܘܢ ܗܘܝܐ، ܝܐܡܪܢ ܗܡܫܐ، ܐܚܢܢ ܣܒܒ ܐܢܫ̈ܐ عاطفيين ܝܘܚ، ܐܢܫ̈ܐ ܕܡܕܢܚܐ، ܪܒܐ ܝܘܚ، ܝܥܢܝ، ܐܣܝܪ̈ܐ ܝܘܚ ܒܟܠܦܬ، ܐܣܝܪ̈ܐ ܝܘܚ ܒܒܢ، ܒܝܡܢ، ܐܒܗ̈ܐ ܐܣܝܪ̈ܐ ܝܢܐ ܒܒܢܘܢ̈ܐ ܕܝܗܝ. ܐܝܡܢ ܚܕ ܒܪܘܢܢ، ܝܢ ܚܕܐ ܒܪܬܢ ܡܝܬܐ ܝܠܗ، ܝܢ ܒܒܢ ܝܢ ܝܡܢ، ܪܒܐ ܥܓܙܚ. ܐܝܢܐ ܪܒܐ ܓܗ̈ܐ ܐܡܪܢ، ܡܘܕܝ ܝܠܗ ܐܢܬ ܒܐܬܝܐ ܝܘܢ ܐܠܗ تعزية ܓܘ حزن ܕܝܢ، ܕܝܗܒܠܬܐ ܕܠܒܐ ܕܐܠܗܐ ܝܗܒܠ ܠܗ. ܣܒܒ ܐܠܗܐ ܝܠܗ ܝܗܒܢܐ ܕܠܒܐ ܗܡܫܐ. ܟܐ ܐܡܪܢ ܐܝܘܒ ܟܐܢܐ. ܪܒܐ ܡܢܢ ܫܡܝܥܚ ܒܣ ܕܐܝܘܒ ܟܐܢܐ. ܐܝܢܐ ܐܝܘܒ ܟܐܢܐ ܠܐ ܚܕ ܒܪܘܢܗ ܘܠܐ ܬܪܝ ܘܠܐ ܬܠܬܐ ܘܠܐ ܐܪܒܥܐ ܘܠܐ ܚܡܫܐ ܘܠܐ ܐܫܬܐ ܘܠܐ ܫܒܥܐ ܘܠܐ ܬܡܢܝܐ، 10 ܝܠܘ. 10 ܝܠܘ ܓܘ ܪܦܦܐ ܡܝܬ ܠܗܘܢ. 10 ܝܠܘ. ܐܢܐ ܗܡܘܢܐ ܝܘܢ ܐܢ ܗܘܚ ܗܘܐ ܐܚܢܢ، ܗܘܝ ܗܘܐ ܠܢ 10 ܝܠ̈ܐ، ܘܒܪܘܢܢ، ܒܢܘܢܢ ܟܠܗ ܡܝܬܝ ܗܘܘ، ܗܘ ܒܒܐ ܝܡ ܩܛܠ ܓܢܗ، ܗܝ ܝܡܐ، ܝܡ ܫܕܢܝ. ܐܝܢܐ ܐܝܡܢ ܐܬܐ ܠܗܘܢ ܩܐ ܐܝܘܒ ܟܐܢܐ ܐܡܝܪܗܘܢ، ܝܗܒܚ ܠܘܟ ܚܒܪܐ ܡܦܫܡܢܐ، ܗܕܟܐ ܗܘܐ ܠܗ. 10 ܝܠܘܟ ܡܝܬ ܠܗܘܢ. ܡܢ ܓܘܐ ܩܕ ܠܗ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܐܡܝܪܗ، ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܐܕܝܘܡ أتحدى، challenge ܒܬ ܥܒܕܢ ܡܝܬܝ ܚܕ ܐܢܫܐ ܠܦܬܐ ܕܕܘܢܝܐ، ܡܝܠܗ ܩܕ ܗܘܝ ܠܗ ܐܗܐ ܠܒܐ. ܐܝܢܐ ܩܡܘ ܐܝܘܒ ܐܝܬ ܗܘܐ ܠܗ ܐܗܐ؟ ܣܒܒ ܪܘܚܐ ܕܐܠܗܐ ܝܗܘܐ ܡܢܗ. ܐܝܡܢ ܕܪܘܚܐ ܕܐܠܗܐ ܝܠܗ ܡܢܢ، ܐܝܟ ܕܝܠܗ ܦܘܠܘܣ ܫܠܝܚܐ ܒܐܡܪܐ ܓܘ ܪ̈ܗܘܡܝܐ، ܡܢܝ ܒܬ ܡܪܚܩ ܠܢ ܡܢ ܚܘܒܐ ܕܐܠܗܐ ܒܡܪܢ ܝܫܘܥ ܡܫܝܚܐ؟ ܠܐ ܩܛܠܐ، ܠܐ ܡܘܬܐ، ܠܐ ܚܫܐ، ܠܐ ܬܥܙܝܐ، ܠܐ ܟܦܢܐ، ܠܐ ܪܘܕܢܐ، ܟܠ ܐܢܝ ܠܐ ܡܪܚܩܝ ܠܢ ܡܢ ܚܘܒܐ ܕܐܠܗܐ ܒܡܪܢ ܝܫܘܥ ܡܫܝܚܐ. ܣܒܒ ܐܝܡܢ ܒܪܢܫܐ ܚܝܐ ܓܘ ܪܘܚܐ ܕܐܠܗܐ، ܒܬ ܫܩܠ ܟܠܗ ܐܢܝ مواهب، ܘܓܘ ܚܫܐ ܘܓܘ ܬܥܙܝܐ ܙܐ ܒܬ ܗܘܐ ܚܕܝܐ. ܘܐܠܗܐ ܓܘ ܗܝܡܢܘܬܐ ܟܐ ܝܗܒܠ ܚܝܠܐ. ܚܝܠܐ ܐܝܡܢ ܕܝܠܗ ܒܪܢܫܐ ܙܒܘܢ. ܚܝܠܐ ܐܝܡܢ ܕܝܠܗ ܒܪܢܫܐ ܙܒܘܢ. قوة ܟܐ ܝܗܒܠ ܠܘܟ ܓܘ ܙܒܘܢܘܬܐ ܕܝܘܟ، ܓܘ ضعف ܕܝܘܟ، ܓܘ weakness ܕܝܘܟ، ܐܠܗܐ ܟܐ ܝܗܒܠ ܚܝܠܐ. So ܡܢܝ ܝܠܗ، ܐܢܐ ܐܕܝܘܡ ܒܩܪܢ، ܡܢܝ ܝܠܗ ܝܫܘܥ ܡܫܝܚܐ ܩܐ ܕܝܘܟ ܘܩܐ ܕܝܟܝ، ܩܐ ܕܝܝ؟ ܒܬ ܦܪܡܝܚ ܠܗ ܝܫܘܥ ܡܫܝܚܐ ܓܘ ܚܘܒܐ ܕܐܠܗܐ. ܗܝܟ ܥܕܢܐ ܠܝܫܘܥ ܡܫܝܚܐ ܠܐ ܡܨܚ ܝܕܥܚ ܠܗ، ܫܒܘܩ ܡܢ ܕܝܕܥܚ ܡܘܕܝ ܝܠܗ ܐܠܗܐ ܒܓܢܗ. ܩܕ ܝܕܥܚ ܝܫܘܥ ܡܫܝܚܐ ܡܢܝ ܝܠܗ، ܒܬ ܕܥܪܚ ܠآية، ܝܢ ܐܡܪܚ ܦܣܘܩܐ ܕܝܗܒܠܗ ܩܐ ܕܝܢ ܝܘܚܢܢ 3:16. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܠܒܪܘܢܗ ܝܚܝܕܝܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. ܝܕܥܚ ܠܗ ܟܠܢ بعربي، هكذا أحب الله العالم. ܝܫܘܥ ܡܫܝܚܐ ܒܬ ܝܕܥܚ ܠܗ، ܘܐܠܗܐ ܒܬ ܝܕܥܚ ܠܗ ܓܘ ܕܐܗܐ ܡܢܕܝ، ܩܕ ܟܠ ܡܢܕܝ ܝܠܗ ܓܘ ܚܘܒܐ. ܚܘܒܐ ܐܠܗܝܐ، ܠܐ ܚܘܒܐ ܕܓܘܪܐ ܘܒܟܬܐ، ܠܐ ܚܘܒܐ ܕܒܒܐ ܘܝܠ̈ܐ، ܘܠܐ ܚܘܒܐ ܕܝܠ̈ܐ ܩܐ ܐܒܗ̈ܐ، ܠܐ، ܠܐ، ܠܐ. ܚܕ ܚܘܒܐ ܐܠܗܝܐ ܕܠܐ ܬܠܩ. So ܒܬ ܦܪܡܝܚ ܠܗ ܝܫܘܥ ܡܫܝܚܐ ܩܕ ܐܠܗܐ ܩܡ ܡܚܒ ܠܢ، ܫܘܕܪܗ ܒܪܘܢܗ ܘتجسد ܥܒܕ ܠܗ ܒܘܬ ܚܛܪ ܕܝܢ. تجسد ܥܒܕ ܠܗ، ܗܢܘ ܕܝܢ ܡܬܓܫܡܢܘܬܐ ܝܢ incarnate ܗܘܐ ܠܗ، ܘܐܬܐ ܠܗ ܐܗܐ ܝܫܘܥ ܡܫܝܚܐ ܩܕ ܝܗܒܠ ܠܢ ܚܝ̈ܐ ܒܡܘܬܐ ܕܝܗ ܘܒܩܝܡܬܗ ܡܢ ܓܘ ܕܝܫܘܥ، ܡܢ ܓܘ ܕܡܝ̈ܬܐ. ܒܘܬ ܕܐܗܐ، ܐܢ ܦܪܡܝܚ ܠܗ ܝܫܘܥ ܡܢ ܟܬܒܐ ܩܕܝܫܐ، ܡܢ ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ، بالأخص ܒܘܫ ܙܘܕܐ ܡܢ ܝܘܚܢܢ، ܒܬ ܦܪܡܝܚ ܠܗ ܩܕ ܡܫܝܚܐ ܐܬܐ ܠܗ ܩܕ ܦܪܩ ܠܢ ܘܥܒܕ ܠܢ ܚܐܪ̈ܐ، أحرار، ܡܢ ܚܛܝܬܐ. ܐܝܡܢ ܫܡܥܚ ܚܒܪܐ ܕܚܛܝܬܐ ܐܚܢܢ ܓܘ ܡܠܬܐ ܕܝܢ، ܝܙܝ أذهان ܕܝܢ، ܬܚܡܢܝܬ̈ܐ ܕܝܢ ܚܕ ܡܢܕܝ، ܗܐ؟ ܩܛܠܐ، ܗܐ؟ ܓܢܒܘܬܐ، ܗܐ؟ ܙܢܝܘܬܐ، ܗܐ؟ ܠܕܐܢܝ ܡܢܕܝܢ̈ܐ ܝܙܚ. ܗܠܒܬ ܐܢܝ ܚܛܝܬܐ ܝܠܗ ܫܡܛܬܐ ܕܦܘܩܕܢܐ ܕܐܠܗܐ. ܐܝܢܐ 10 ܦܘܩܕܢ̈ܐ ܕܐܠܗܐ. ܐܝܢܐ ܚܛܝܬܐ ܡܘܕܝ ܝܠܗ ܙܐ؟ ܐܝܡܢ ܒܫܡܛܐ ܝܘܬ ܦܘܩܕܢܐ ܕܐܠܗܐ، ܐܢܬ انفصال ܥܒܕܐ ܝܘܬ ܡܢ ܐܠܗܐ. ܐܝܟ ܕܐܢ ܐܢܐ ܐܡܪܢ ܩܐ ܐܠܗܐ، ܡܢܫܝ ܒܣܘܟ، ܐܢܐ ܠܝܬ ܠܝ علاقة ܒܝܘܟ. ܐܝܟ ܐܕܡ ܒܒܢ ܩܕܡܝܐ، ܐܠܗܐ ܐܡܝܪܗ ܩܐ ܕܝܗ ܠܐ ܥܒܕܬ ܐܗܐ ܡܢܕܝ. ܐܕܡ ܡܘ ܥܒܕ ܠܗ؟ ܥܒܕ ܠܗ ܗܘ ܡܢܕܝ ܕܐܠܗܐ ܩܡ ܐܡܪ ܠܐ ܥܒܕܬ ܠܗ، ܗܘ ܩܡ ܥܒܕ ܠܗ. So ܡܘ ܗܘܐ ܠܗ؟ انفصال. So ܡܫܝܚܐ ܐܬܐ ܠܗ ܩܕ ܦܪܩ ܠܢ، تحرير ܥܒܕ ܠܢ ܡܢ ܡܘܕܝ؟ ܡܢ ܚܛܝܬܐ. ܚܛܝܬܐ ܓܘ مفهوم ܕܝܗ ܪܒܐ ܓܘܪܬܐ ܝܠܗ. ܗܕܝܐ ܠܐ ܒܥܝܢ ܥܒܪܢ ܓܘܗ، ܪܒܐ ܪܒܐ ܓܘܪܬܐ ܝܠܗ. ܐܝܢܐ ܒܥܝܢ ܐܡܪܢ ܚܛܝܬܐ، ܥܒܕܢܗ ܒܚܕ ܡܢܕܝ ܪܒܐ مبسط، ܝܠܗ ܟܠ ܥܕܢܐ ܕܫܡܛܬ ܠܗ ܦܘܩܕܢܐ ܕܐܠܗܐ ܐܢܬ ܓܘ ܚܛܝܬܐ ܝܘܬ. ܟܠ ܥܕܢܐ. ܘܚܛܝܬܐ ܠܐ ܝܠܗ ܐܚܟܝ 10 ܦܘܩܕܢ̈ܐ. 10 ܦܘܩܕܢ̈ܐ ܝܠܗ. ܐܝܢܐ ܡܢ ܕܗܝ ܦܬܐ ܐܚܪܬܐ، ܟܠ أنواع ܕܒܝܫܬܐ ܕܐܢܫܐ ܥܒܕ ܠܗܘܢ، ܘܐܢ ܓܫܩܚ ܓܘ ܟܬܒܐ ܕܡܬܠ̈ܐ ܝܢ أمثال، ܒܬ ܚܙܚ ܠܗܘܢ ܬܡܐ ܒܘܫ ܙܘܕܐ ܫܠܝܡܘܢ ܡܠܟܐ ܡܘܕܝ ܝܠܗ ܒܟܬܒܐ ܕܝܢ، ܫܘܗܪܐ، كبرياء، ܪܡܘܬܐ، ܣܗܕܘܬܐ ܕܒܘܚܬܢ، زور ܐܝܟ ܕܐܡܪܚ، ܝܗܒܬ ܣܗܕܘܬܐ ܒܘܬ ܚܕ ܐܢܫܐ، ܚܕ ܐܢܫܐ ܡܢܕܝ ܠܐ ܝܠܗ ܥܒܝܕܗ، ܐܢܬ ܐܡܪܬ ܗܝ ܐܗܐ ܐܢܫܐ ܥܒܝܕܗ ܝܠܗ ܐܗܐ ܡܢܕܝ. ܐܢܝ ܝܢܐ ܚܛܝܬ̈ܐ ܪܒܐ ܪܒܐ ܓܘܪ̈ܐ. ܟܐ ܚܫܒܚ ܝܢܐ ܗܣܢܝ، ܐܝܢܐ ܪܒܐ ܪܒܐ ܓܘܪ̈ܐ ܝܢܐ. ܚܕܟܡܐ ܡܢܢ ܒܐܡܪܚ ܥܠܕܝܚ ܩܐ ܚܘܟܡܐ، ܝܠܗ ܡܘ ܒܬ ܗܘܐ، ܐܢܝ ܕܘܓܠܐ ܚܘܪ̈ܐ ܝܢܐ. ܠܝܬܢ ܕܘܓܠܐ ܚܘܪ̈ܐ ܘܕܘܓܠܐ ܟܘܡܐ. ܠܝܬܢ ܕܘܓܠܐ ܚܘܪ̈ܐ ܘܕܘܓܠܐ ܟܘܡܐ. ܩܡ ܐܠܗܐ ܟܠ ܡܢܕܝ ܝܠܗ ܕܘܓܠܐ. ܡܪܝܐ ܐܡܝܪܗ ܠܐ ܕܓܠܬ. So ܐܝܡܢ ܕܐܢܐ ܒܐܬܝܐ ܝܘܢ ܩܕ ܐܢܝ ܡܢܕܝܢ̈ܐ ܟܠܗ ܒܥܝܢ ܥܒܕܢ ܠܗܘܢ، ܐܝܟ ܕܝܠܗ ܦܘܠܘܣ ܫܠܝܚܐ ܓܘ ܩܦܠܐܘܢ 7 ܪ̈ܗܘܡܝܐ، ܒܐܡܪܐ ܝܠܗ ܐܝܬܢ ܚܕ صراع. ܐܢܐ ܒܚܝܐ ܝܘܢ ܐܝܟ ܚܕ ܒܪܢܫܐ ܥܬܝܩܐ، ܘܗܕܝܐ ܦܝܫܐ ܝܘܢ ܐܢܐ ܥܒܝܕܐ تحرير ܡܢ ܚܛܝܬܐ ܘܡܢ ܡܘܬܐ ܘܡܢ ܣܛܢܐ ܒܝܫܘܥ ܡܫܝܚܐ. ܐܝܢܐ ܒܚܙܝܐ ܝܘܢ ܓܘܝ ܗܠܐ ܒܚܝܐ ܝܠܗ ܗܝ ܚܛܝܬܐ ܩܕܡܝܬܐ. So ܐܝܬܢ ܚܕ صراع. So ܩܕ ܒܪܢܫܐ ܡܨܐ ܦܪܩ ܡܢ ܕܐܝܢ ܘܥܒܕ ܗܘ ܡܢܕܝ ܕܐܠܗܐ ܒܣܡܐ ܠܗ، ܓܪܓ ܚܝܚ ܒنعمة ܕܐܠܗܐ، ܓܪܓ ܚܝܚ ܒܕܗܝ ܫܦܩܬ ܕܐܠܗܐ. So ܡܫܝܚܐ ܐܬܐ ܠܗ ܩܕ ܦܪܩ ܠܢ ܡܢ ܚܛܝܬܐ، ܦܪܩ ܠܢ ܡܢ ܙܕܘܥܬܐ، ܡܢ ܙܕܘܥܬܐ ܕܡܘܬܐ. ܪܒܐ ܡܢܢ ܟܐ ܙܕܥܚ ܡܢ ܡܘܬܐ، ܪܒܐ ܡܢܢ. ܘܐܡܪܚ ܓܘ ܬܘܕܝܬܐ ܕܡܘܫܠܡܢ̈ܐ ܟܐ ܐܡܪܝ عذاب القبر، ܗܡܫܐ ܒܙܕܥܝܐ ܡܢ ܩܒܪܐ. ܐܚܢܢ ܩܐ ܕܝܢ ܩܒܪܐ ܠܐ ܝܠܗ ܚܕ ܡܢܕܝ، ܒܕܘܙܘܬܐ ܝܠܗ ܚܕ ܫܘܝܬܐ، ܚܕܐ ܫܘܝܬܐ. ܣܒܒ ܐܚܢܢ ܒܝܕܥܝܐ ܝܘܚ ܡܢ ܕܗܘ ܩܒܪܐ ܒܬ ܩܝܡܚ، ܩܕ ܐܢ ܨܦܝܝ ܐܢܫ̈ܐ ܝܘܚ ܠܦܬܐ ܕܐܪܥܐ ܩܕ ܡܛܚ ܠܚܝ̈ܐ ܐܒܕܝܢܝ̈ܐ، ܐܚܢܢ ܠܐ ܦܝܫܚ ܓܘ ܩܒܪܐ. ܐܝ ܝܠܗ ܚܕ ܒܝܬܐ، ܩܒܪܐ ܝܠܗ ܚܕ ܒܝܬܐ ܙܒܢܢܝܐ. ܕܥܪ ܦܓܪܐ ܕܝܢ ܕܥܪ ܠܥܦܪܐ، ܐܝܢܐ ܡܢ ܬܡܐ ܒܩܝܡܚ ܒܚܕ ܦܓܪܐ ܪܘܚܢܝܐ. So ܡܫܝܚܐ ܒܬ ܦܪܩ ܠܢ ܡܢ ܕܐܝܢ، ܒܬ ܦܪܩ ܠܢ ܡܢ ܥܝܩܘܬܐ، ܡܢ يأس ܕܝܢ. ܒܪܢܫܐ، ܟܡܐ ܒܪܢܫܐ ܕܝܘ ܓܫܩ ܓܘ ܕܘܢܝܐ ܝܢܐ depressed، ܝܢܐ ܓܘ كآبة ܥܒܝܪ̈ܐ. ܒܚܙܝܬ ܠܗܘܢ ܟܠܦܬ̈ܐ ܪܒܐ ܪܒܐ ܡܠܝܘܢܝܪ̈ܐ، ܐܝܢܐ كآبة ܗܘܝܐ. ܠܝܬܢ ܚܕ ܐܢܫܐ ܐܙܠ ܬܦܩ ܒܝܗܝ. ܣܒܒ ܐܢ ܐܢܐ، ܐܢ ܓܫܩܬ ܠܕܐܢܝ ܐܢܫ̈ܐ ܕܐܝܬ ܠܗܘܢ ܪܒܐ ܕܘܠܬܐ، ܗܝܟ ܥܕܢܐ ܡܢ ܚܕ ܐܢܫܐ ܡܣܟܢܐ ܡܢܢ ܠܐ ܐܬܘ. ܣܒܒ ܐܚܢܢ ܠܐ ܝܘܚ ܓܘ ܕܗܘ مستوى ܕܝܗ. ܒܥܐ ܐܢܫ̈ܐ ܐܝܟ ܕܝܗ ܕܗܘܝ ܙܢܓܝܢ ܩܕ ܐܬܘܝ ܡܢܗ. ܐܝܢܐ ܪܒܐ ܡܢܗ ܐܢܝ ܚܝܝ ܓܘ ܚܕܐ أحوال ܗܝܟ ܠܐ ܝܢܐ، ܐܝܟ ܕܐܡܪܚ، ܪܗܬ ܒܝܗ. ܡܫܝܚܐ ܐܬܐ ܠܗ ܩܕ ܦܪܩ ܠܢ ܡܢ ܕܗܘ ܡܘܬܐ ܐܒܕܝܢܝܐ. تحرير ܥܒܕ ܠܢ ܡܢ ܕܗܘ ܡܘܬܐ ܐܒܕܝܢܝܐ. ܡܘܬܐ ܐܒܕܝܢܝܐ، ܐܝܢܝ ܕܓܘ رؤيا ܝܢ ܓܠܝܢܐ، ܐܝܡܢ ܕܩܪܚ ܒܣ ܐܚܢܢ ܚܫܒܚ ܐܝܡܢ ܕܡܝܬ ܠܢ، ܗܕܝܐ ܡܝܬ ܠܢ ܦܪܩ ܠܗ، ܐܘܐ ܝܠܗ ܡܘܬܐ، ܠܐ. ܐܘܦ ܩܝܡܬܐ ܠܐ ܝܠܗ ܡܘܬܐ. ܐܠܐ ܡܘܬܐ ܐܒܕܝܢܝܐ ܐܝܡܢ ܒܪܘܢܐ ܕܐܠܗܐ، ܕܐܚܢܢ ܕܝܘܚ ܗܘܡܢܐ ܒܫܡܗ، ܥܡܝܕܐ ܒܡܥܡܘܕܝܬܐ ܕܝܗ، ܐܝܡܢ ܕܐܡܪ ܪܚܘܩܘܢ ܡܢܝ ܝܐ ܠܝܛ̈ܐ ܠܢܘܪܐ ܕܠܥܠܡ، ܗܘ ܝܠܗ ܡܘܬܐ. ܡܘܬܐ ܗܘ ܝܠܗ ܩܕ ܚܕ ܒܪܢܫܐ ܒܚܝܐ ܠܐܒܕ ܐܒܕܝܢ ܝܢܐ ܓܘ ܓܘܢܓܪܐ. ܘممكن ܝܠܗ ܢܘܪܐ ܝܠܗ حرفي، مجازي ܝܠܗ، metaphor ܝܠܗ، ܝܢ ܝܠܗ ܕܡܓܕ ܗܪ ܝܠܗ. ܡܥܢܝ حرفي، ܝܥܢܝ ܐܡܪܚ 100 ܩܐ 100 ܝܠܗ ܐܝܢ، ܝܢ ܝܠܗ مجازي. ممكن ܐܗܐ ܢܘܪܐ ܕܒܘܬ ܕܝܗ ܗܡܙܘܡܐ ܝܠܗ ܡܫܝܚܐ ܝܠܗ ظلام ܝܠܗ، ܝܠܗ ܚܕ ܚܫܟܐ. ܪܒܐ ܡܢܢ ܠܐ ܒܥܝ ܚܫܟܐ. ܗܕܝܐ ܐܢ ܐܢܐ ܡܟܡܝܢ ܠܗܘܢ ܐܢܝ ܒܪܩܐ ܕܐܘܢܐ، ܗܝܟ ܚܕ ܡܢܢ ܠܐ ܒܥܝ ܟܠܐ ܠܐܟܐ. ܣܒܒ ܚܫܟܐ ܝܠܗ. So ممكن ܐܝܡܢ ܕܡܫܝܚܐ ܗܡܙܘܡܐ ܝܠܗ ܒܣ ܕܥܒܕ ܠܢ ܚܐܪ̈ܐ ܡܢ ܡܘܬܐ ܐܒܕܝܢܝܐ، ܩܕ ܠܐ ܡܛܚ ܠܕܐܝܬ ܣܛܢܐ ܒܬ ܐܙܠ ܡܢܗ، ܘܐܢܝ ܕܣܛܢܐ ܓܘ ܕܐܗܐ ܥܠܡܐ ܩܡ ܡܚܠܛ ܠܗܘܢ. ܝܠܗ ܪܒܐ ܡܙܕܝܢܬܐ ܡܘܚܒ̈ܝ. ܛܘܒܐ ܠܕܗܘ ܕܦܪܩ ܠܗ ܡܢ ܡܘܬܐ ܬܪܝܢܐ. ܦܪܩ ܡܢ ܕܗܘ ܡܘܬܐ ܬܪܝܢܐ. ܓܘ رؤيا ܝܢ ܓܘ ܓܠܝܢܐ ܗܕܟܐ ܒܐܡܪܐ ܝܠܗ. ܗܘ ܡܘܬܐ ܬܪܝܢܐ ܐܒܕܝܢܝܐ. ܗܘ ܝܠܗ ܡܙܕܝܢܐ. ܐܝܬ ܚܕ ܐܢܫܐ ܡܪܝܥ ܠܗ ܘܚܕ ܡܚܝܐ ܠܗ ܐܬܡܒܠ ܡܕܡܘ. ܐܢܝ ܝܢܐ ܚܕ ܡܢܕܝ ܙܒܢܢܝܐ ܝܠܗ، ܒܪܢܫܐ ܗܪ ܒܬ ܡܐܬ. ܐܝܢܐ ܘܝ ܠܕܗܘ ܒܪܢܫܐ ܕܟܠܐ ܡܫܝܚܐ ܐܡܪ ܩܐ ܕܝܗ ܐܢܬ ܠܐ ܝܘܬ ܕܝܝ. ܐܢܐ ܠܐ ܝܕܥܢܘܟ. ܩܡܘ ܡܫܝܚܐ، ܝܐ ܡܪܢ ܕܐܟܝ ܠܐ ܝܕܥܬ ܠܝ؟ ܠܐ ܐܢܐ ܝܐܙܠܢ ܗܘܐ ܥܘܡܪܐ، ܡܪܝ ܥܒܕܝܫܘܥ ܚܕܟܡܐ ܓܗ̈ܐ ܗܘܐ ܡܟܪܘܙܐ، ܩܫܐ ܢܝܠܘܣ ܗܘܐ ܥܒܕܐ ܪܙܐ. ܝܐܙܠܢ ܗܘܐ ܐܢܐ ܟܠ ܚܕܒܫܒܐ ܝܐܙܠܢ ܗܘܐ ܬܡܐ. ܠܐ ܝܕܥܢܘܟܘܢ، ܪܚܘܩܘܢ ܡܢܝ، ܝܐ ܠܝܛ̈ܐ ܠܢܘܪܐ ܕܠܥܠܡ. ܠܐ ܐܡܪܐ ܩܐ ܐܢܫ̈ܐ ܠܐܟܐ. ܩܐ ܪܒܐ ܡܢܢ ܡܘܢ ܡܫܝܚܐ ܐܗܐ ܗܡܙܡܬܐ ܒܬ ܐܡܪ. ܣܒܒ ܪܒܐ ܓܗ̈ܐ ܐܡܝܪܐ ܝܘܢ، مظهر ܟܣ ܡܫܝܚܐ ܗܝܟ ܡܢܕܝ ܠܐ ܝܠܗ. ܡܘܕ ܥܕܬܐ، ܐܝܐ ܥܕܬܐ ܠܐ ܝܠܗ ܒܠܠܘܟ ܠܡܠܟܘܬܐ ܕܫܡܝܐ. ܐܚܢܢ ܝܘܚ ܥܕܬܐ ܕܡܕܢܚܐ ܕܝܢ، ܫܘܗܪܐ ܝܠܗ ܕܝܢ ܝܠܗ. ܐܝܢܐ ܥܕܬܐ ܕܡܕܢܚܐ ܠܐ ܝܠܗ ܒܠܠܘܟ ܠܡܠܟܘܬܐ ܕܫܡܝܐ. ܘܠܐ ܩܬܘܠܝܩܝ̈ܐ ܒܬ ܠܒܠܝ ܠܘܟ ܠܡܠܟܘܬܐ ܕܫܡܝܐ. ܘܠܐ إنجيليين ܒܬ ܠܒܠܝ ܠܘܟ ܠܡܠܟܘܬܐ ܕܫܡܝܐ. ܘܠܐ ܐܪܬܘܕܘܟܣܝ̈ܐ ܒܬ ܠܒܠܝ ܠܢ ܠܡܠܟܘܬܐ ܕܫܡܝܐ. ܐܘ ܕܠܒܠ ܠܢ ܠܡܠܟܘܬܐ ܕܫܡܝܐ ܝܠܗ ܟܡܐ نؤمن ܒܝܫܘܥ ܡܫܝܚܐ، ܟܡܐ ܐܝܬܠܢ علاقة ܡܢܗ، ܟܡܐ ܐܝܬܠܢ ܐܣܘܪܐ ܒܝܗ. ܟܡܐ ܐܝܬܠܢ ܐܣܘܪܐ ܒܝܗ. ܪܒܐ ܡܢܢ ܝܬܝ ܠܥܘܡܪܐ، ܐܝܢܐ ܝܥܒܪܝ ܣܦܝܩܐ، ܦܠܛܝ ܣܦܝܩܐ. ܐܝܟ ܕܐܢܬ ܐܬܡܒܝܠܘܟ ܗܘܐ ܠܗ ܣܦܩܬܐ، ܒܢܙܝܢ ܠܝܬܠܘܟ ܓܘܗ، ܒܥܒܪܬ ܓܘ petrol station، ܓܘ ܒܢܙܝܢܚܢܐ ܘܦܠܛܬ ܗܪ ܗܕܟ. ܩܐ ܒܘܬ ܕܐܗܐ ܩܕ ܐܚܢܢ ܡܓܕ ܡܛܚ ܠܕܐܝܢ، ܦܪܡܝܚ ܠܗ ܩܡܘ ܓܪܓ ܗܡܢܚ، ܝܠܗ ܩܕ ܝܕܥܚ ܠܗ ܝܫܘܥ ܡܫܝܚܐ. ܐܝܢܝ ܕܝܘܚܢܢ ܒܟܬܒܐ ܝܠܗ ܩܐ ܕܝܢ، ܝܠܗ ܪܒܐ ܡܢܘܟܘܢ ܐܗܐ ܓܪܓܐ ܝܕܥܝܬܘܢ ܝܠܗ، ܝܘܚܢܢ 14:6 ܕܐܡܝܪܗ ܒܘܬ ܡܪܢ، ܐܝܡܢ ܕܗܘܡܙܡ ܠܗ ܒܘܬ ܓܢܗ، ܬܐܘܡܐ، ܝܕܥܝܬܘܢ ܬܐܘܡܐ ܗܡܫܐ ܝܗܘܐ ܪܒܐ ܓܘ شكوك. ܡܫܝܚܐ ܗܘܐ ܠܗ ܒܐܡܪܐ، ܡܦܘܫܐ ܠܗ ܒܫܝܢܐ ܩܐ ܬܠܡܝ̈ܕܐ، ܘܐܢܐ ܒܫܒܩܢܘܟܘܢ، ܒܬ ܐܙܠܢ. ܕܗܝ ܕܘܟܐ ܕܐܢܐ ܒܪܚܫܐ ܝܘܢ، ܐܚܬܘܢ ܠܐ ܡܨܝܬܘܢ ܐܬܝܬܘܢ ܗܘܝ. So ܬܐܘܡܐ ܒܩܘܪܐ ܝܠܗ ܐܝܟܐ ܕܒܪܚܫܐ ܝܐ ܡܪܝܐ؟ ܐܚܟܝ ܡܘܕܝ ܝܠܗ ܐܝܟܐ ܕܒܪܚܫܐ؟ ܐܘܪܚܐ ܡܘܕܝ ܝܠܗ؟ ܐܚܢܢ ܐܘܪܚܐ ܠܐ ܝܕܥܚ ܠܗ. So ܡܫܝܚܐ ܒܕܝܪܐ ܝܠܗ ܒܐܡܪܐ ܝܠܗ، ܐܢܐ ܝܘܢ ܐܘܪܚܐ، ܫܪܪܐ، ܚܝ̈ܐ. أنا هو الطريق والحق والحياة. ܩܡܘ ܝܠܗ ܐܘܪܚܐ؟ ܣܒܒ ܗܘ ܟܐ ܡܚܙܐ ܠܢ ܕܐܟܝ ܚܝܚ. ܗܘ ܡܘܚܙܐ ܠܗ ܡܢܝ ܝܠܗ ܒܒܐ. ܘܐܢ ܩܪܚ ܠܗ ܝܘܚܢܢ، ܒܚܝܠܐ ܕܐܠܗܐ ܒܐܬܝܐ ܥܕܢܐ ܒܬ ܥܒܪܚ ܓܘܗ، ܒܬ ܚܙܚ ܟܡܐ ܓܘ إنجيل يوحنا، ܒܬ ܚܙܚ ܟܡܐ ܡܫܝܚܐ ܗܡܙܘܡܐ ܝܠܗ ܒܘܬ ܕܐܗܐ جوهر ܕܐܠܗܐ. جوهر ܕܐܠܗܐ، ܐܘܣܝܐ ܕܐܠܗܐ. ܒܕܐܗܐ essence ܕܐܠܗܐ. ܟܡܐ ܒܒܐ ܘܒܪܘܢܐ ܐܣܝܪ̈ܐ ܝܢܐ ܒܥܘܕܠܐ ܘܪܘܚܐ ܕܩܘܕܫܐ. ܐܢܐ ܠܐ ܥܒܕܢ ܚܕ ܡܢܕܝ ܐܠܐ ܒܒܐ ܝܠܗ ܒܐܡܪܐ ܩܐ ܕܝܝ. ܒܒܐ ܠܐ ܥܒܕ ܚܕ ܡܢܕܝ ܐܠܐ ܒܪܘܢܐ ܝܠܗ ܒܐܡܪܐ ܩܐ ܕܝܝ. So ܡܫܝܚܐ ܐܬܐ ܠܗ ܩܕ ܡܚܙܐ ܠܢ ܡܢܝ ܝܠܗ ܒܒܐ. ܡܢܝ ܝܠܗ ܒܒܐ؟ ܝܠܗ ܪ̈ܚܡܐ، ܝܠܗ ܚܘܒܐ، ܓܫܩ ܥܠ ܓܒܝܠܬܐ ܕܝܗ، ܕܝܠܗ ܒܪܘܢܗ ܝܗܒ ܠܗ ܒܘܬ ܚܛܪ ܕܝܢ. So ܡܫܝܚܐ ܟܐ ܡܚܙܐ ܠܢ ܕܐܟܝ ܚܝܚ ܓܘ ܕܐܗܐ ܥܠܡܐ ܟܡܐ ܕܝܘܚ ܚܝܐ. ܘܗܪ ܕܗܝ ܥܕܢܐ ܡܫܝܚܐ ܝܠܗ الحق، ܝܢ truth، ܝܢ ܗܘ ܫܪܪܐ. ܩܡܘ؟ ܣܒܒ ܗܘ ܟܐ ܡܚܙܐ ܠܢ عن ܗܝ ܕܘܙܘܬܐ ܕܐܠܗܐ، ܗܝ حقيقة ܕܐܠܗܐ. ܡܘܕܝ ܝܠܗ ܐܠܗܐ ܐܝܟ ܕܐܡܝܪܝ ܩܐ ܕܝܘܟܘܢ؟ ܩܡܘ ܓܪܓ ܗܡܢܚ ܒܝܗ؟ ܩܡܘ ܓܪܓ ܡܚܒܚ ܠܗ؟ ܩܡܘ ܓܪܓ ܐܣܪܚ ܒܝܗ؟ ܣܒܒ ܡܫܝܚܐ ܐܬܐ ܠܗ ܩܡ ܡܚܙܐ ܠܗ ܩܐ ܕܝܢ. ܐܝܬ ܪܒܐ ܡܢ ديانات، ܪܒܐ ܡܢ ܬܘܕܝܬ̈ܐ، ܪܒܐ ܡܢ religions. ܫܩܘܠܘܢ ܩܐ ܛܘܦܣܐ ܒܘܕܐ، Buddhism. ܩܐ ܛܘܦܣܐ ܒܘܕܐ ܝܠܗ 500 ܫܢ̈ܐ ܙܘܕܐ ܡܢ ܩܕܡ ܐܬܝܬܐ ܕܡܪܢ. ܐܝܢܐ ܐܝܬ ܠܗܘܢ ܚܕ مبدأ ܐܣܝܪܐ ܝܢܐ ܒܝܗ، ܒܗܝܡܢܘܬܐ، ܒܕܗܘ ܡܢܕܝ ܕܐܢܝ ܗܡܘܢܐ ܝܢܐ ܒܝܗ، ܚܝܝ ܒܚܕ ܦܨܠܐ ܕتعايش ܒܣܝܡܐ ܡܢ ܐܢܫ̈ܐ. ܚܘܕܝܘܬܐ. ܐܝܢܐ ܐܘܦ ܐܢܝ ܗܘܡܢܐ ܝܢܐ ܒܕܗܘ ܐܠܗܐ ܕܐܚܢܢ ܕܐܟ ܗܘܡܢܐ ܒܝܗ. ܐܝܢܐ ܐܝܬ ܠܗܘܢ ܡܣܦܝܢܘܝܬ̈ܐ، ܐܝܬ ܠܗܘܢ ܡܢܕܝܢ̈ܐ ܦܪ̈ܝܫܐ، ܘܐܢܝ ܠܐ ܗܡܢܝ ܒܕܗܘ ܡܫܝܚܐ ܕܐܚܢܢ ܗܘܡܢܐ ܝܘܚ ܒܝܗ. ܘܪܒܐ ܡܢ ܬܘܕܝܬ̈ܐ ܐܚܪ̈ܢܐ. ܐܝܢܐ ܐܚܢܢ ܩܐ ܕܝܢ ܟܪ̈ܣܛܝܢܐ، ܘܛܘܒܐ ܕܟܠܢ ܐܚܢܢ ܟܪ̈ܣܛܝܢܐ، ܦܪܡܝܚ ܠܗ ܡܓܕ، ܡܓܕ ܡܘܕܝ ܝܠܗ ܟܪܣܛܝܢܘܬܐ. ܡܓܕ ܡܘܕܝ ܝܠܗ ܟܪܣܛܝܢܘܬܐ. ܟܪܣܛܝܢܘܬܐ ܝܠܗ ܗܘ تعايش، ܗܘ ܐܣܘܪܐ، ܗܝ ܚܝܘܬܐ ܕܒܪܢܫܐ ܐܣܝܪܐ ܒܡܪܢ ܝܫܘܥ ܡܫܝܚܐ، ܐܝܢܝ ܕܠܐ ܡܢ ܒܣܪܐ ܘܠܐ ܡܢ ܕܡܐ، ܐܡܝܪܗ ܡܫܝܚܐ، ܐܠܐ ܡܢ ܐܠܗܐ ܦܝܫ ܠܗܘܢ ܗܘܨܠܐ. ܐܚܢܢ ܕܝܘܚ ܦܝܫܐ ܗܘܨܠܐ ܒܪܘܚܐ ܕܩܘܕܫܐ ܒܡܥܡܘܕܝܬܐ، ܕܐܟܝ ܐܗܐ ܐܣܘܪܐ، ܐܢܐ ܒܒܒܝ ܝܘܢ، ܡܫܝܚܐ ܐܡܝܪܗ، ܘܐܚܬܘܢ ܒܝܝ ܝܬܘܢ. So ܐܢ ܐܚܢܢ، ܐܢ ܗܘܝ ܠܢ ܗܝ ܗܝܡܢܘܬܐ ܫܪܝܪܬܐ ܕܟܪܣܛܝܢܘܬܐ، ܡܘܕܝ ܝܠܗ ܟܪܣܛܝܢܘܬܐ، ܐܚܢܢ ܒܣܝܪܐ ܝܘܚ ܐܝܟ ܒܐܡܪܐ ܝܠܗ ܫܡܥܘܢ ܟܐܦܐ ܩܐ ܕܝܢ، ܒܐܡܪܐ ܝܠܗ ܐܚܢܢ ܒܚܝܐ ܝܘܚ ܓܘ ܕܗܘ، ܒܚܕ ܦܨܠܐ، ܓܘ ܕܗܝ ܒܒܐ ܝܠܗ ܒܒܪܘܢܐ ܘܒܪܘܚܐ ܕܩܘܕܫܐ، ܐܚܢܢ ܙܐ ܝܘܚ ܓܘܗ ܓܘܗ. ܒܚܝܐ ܝܘܚ. ܗܘ ܒܚܝܐ ܒܝܢ ܘܐܚܢܢ ܒܚܝܐ ܒܝܗ. ܘܡܫܝܚܐ ܐܝ ܕܬܠܬܐ ܐܡܝܪܗ أنا هو الحياة، ܣܒܒ ܗܘ ܝܠܗ واهب الحياة. ܣܒܒ ܟܠ ܚܝܘܬܐ ܡܢܗ ܟܐ ܐܬܝܐ. ܟܠ ܚܝܘܬܐ ܕܒܚܙܝܐ ܝܘܬ، ܕܚܝܘܢܐ ܝܠܗ، ܫܡܝܐ، ܐܪܥܐ ܕܐܟܝ ܝܠܗ ܦܪܬܘܠܐ ܚܕܪ̈ܘܢܐ ܕܓܢܗ، ܫܡܫܐ ܘܫܪܟܐ ܕܡܢܕܝܢ̈ܐ ܘܡܢܕܝܢ̈ܐ ܕܠܐ ܝܘܚ ܒܚܙܝܐ. ܐܕܝܘܡ scientists، علماء ܕܕܘܢܝܐ، ܒܚܕܝܐ ܝܢܐ ܚܙܐ ܠܗܘܢ ܚܕ كوكب ܩܡ ܚܙܝ ܠܗ ܚܕ ܗܕܟܐ أبعاد ܕܒܗܪܐ وضوء ܝܠܗ ܘܡܢܕܝܢ̈ܐ ܐܚܪ̈ܢܐ. ܒܚܕܝܐ ܝܢܐ ܒܕܐܗܐ ܡܢܕܝ. ܒܣ ܐܢ ܝܐ ܪܒ ܥܡܩܝ ܘܚܙܝ ܡܘܕܝ ܗܠܐ ܕܡܢܕܝܢ̈ܐ ܕܠܐ ܝܢܐ ܚܙܝܐ. ܗܠܐ ܕܡܢܕܝܢ̈ܐ ܕܠܐ ܝܢܐ ܚܙܝܐ. So ܟܠ ܡܢܕܝ ܐܣܝܪܐ ܝܠܗ ܒܚܝܘܬܐ. ܟܠ ܡܢܕܝ ܟܐ ܟܠܐ ܒܡܪܝܐ. ܟܠ ܡܢܕܝ ܟܐ ܟܠܐ ܒܡܪܝܐ. ܐܢ ܐܠܗܐ ܠܝܬܢ، ܟܠ ܐܢܐ ܡܢܕܝܢ̈ܐ ܒܬ ܒܛܠܝ، ܒܬ ܐܙܠܝ. ܒܗܪܐ ܒܬ ܗܘܐ ܚܫܟܐ. ܟܘܟܒ̈ܐ ܘܟܠ ܡܢܕܝ، ܦܪܬܠܬܐ ܕܐܪܥܐ ܟܠܗ ܒܬ ܟܠܝܐ. ܣܒܒ ܟܠ ܡܢܕܝ ܚܝܘܬܗ ܝܠܗ ܐܣܝܪܬܐ ܒܡܪܝܐ. ܡܠܐܟ̈ܐ ܕܝܢܐ ܒܠܝܘܢ̈ܐ، ܟܠܗ ܒܡܪܝܐ ܝܢܐ ܐܣܝܪ̈ܐ. ܚܝܘܬܐ ܕܝܝ ܘܕܝܘܟܘܢ ܝܠܗ نفس ܘܪܘܚܐ ܕܝܠܗ ܓܘܢ، ܠܐ ܝܠܗ ܡܢ ܒܒܐ ܘܡܢ ܝܡܢ. ܒܒܢ ܝܡܢ ܝܢܐ ܣܒܒ ܕܦܓܪܢ، ܐܝܢܐ ܪܘܚܐ ܝܠܗ ܡܢ ܐܠܗܐ. ܐܝܡܢ ܡܪܝܐ ܒܣܡܐ ܠܗ ܒܬ ܫܩܠ ܠܗ، ܦܪܩ ܠܗ ܗܘ ܒܪܢܫܐ. So ܗܘ ܝܠܗ واهب الحياة. ܐܘܦ ܐܝܟ ܕܐܡܪܚ ܚܒܬܐ ܝܐܡܪܝ ܠܗ، ܝܢ cell، ܝܢ خلية، ܓܘܗ ܐܝܬܢ ܚܝ̈ܐ. ܐܝܢܐ ܟܠ خلية ܒܓܢܗ، ܐܢ ܗܝ ܩܕܡܝܬܐ ܕܝܠܗ ܗܘܝܬܐ، ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܒܓܢܗ، ܐܢ ܠܝܬ ܠܗ ܚܕ ܥܕܢܐ ܕܝܗܒܐ ܠܗ ܚܝ̈ܐ. ܗܘ ܕܝܠܗ ܝܗܒܐ ܚܝ̈ܐ ܝܠܗ ܐܠܗܐ ܒܓܢܗ. So ܡܪܝܐ ܝܠܗ ܕܝܠܗ ܒܐܡܪܐ ܐܢܐ ܡܫܝܚܐ، أنا هو الطريق والحق والحياة، ܣܒܒ ܗܘ ܟܐ ܝܗܒܠ ܠܗ ܟܠ ܡܢܕܝ. ܩܐ ܒܘܬ ܕܐܗܐ، ܡܘܕܝ ܝܠܗ ܡܫܝܚܐ ܓܘ ܚܝܘܬܝ، ܐܝܟ ܕܐܡܝܪܝ، ܠܐ ܝܠܗ ܐܚܟܝ ܬܟܪܚ ܠܗ ܒܫܡܐ، ܐܠܐ ܩܕ ܗܘܐ ܠܢ ܗܘ ܐܣܘܪܐ ܚܝܠܢܐ ܒܝܗ، ܚܝ̈ܐ ܐܣܝܪ̈ܐ ܒܝܗ. ܝܥܢܝ ܩܕ ܐܢܐ ܗܘܐ ܠܝ ܐܝܡܢ ܨܠܢ ܘܗܡܙܡܢ ܡܢܗ. ܨܠܢ ܘܗܡܙܡܢ ܡܢܗ. ܨܠܢ ܨܠܘܬܐ ܗܡܙܡܢ ܡܢ ܡܪܝܐ. ܐܝܡܢ ܕܐܢܬ ܨܠܘܝܐ ܨܠܘܬܐ ܗܡܙܘܡܐ ܝܘܬ ܡܢ ܡܪܝܐ. ܐܢܬ ܠܐ ܝܘܬ ܟܠܝܐ ܩܡ ܚܕ ܓܘܕܐ، ܐܚܟܝ ܝܘܬ ܡܘܬܒܐ ܚܕ ܨܠܝܒܐ ܠܥܠ، ܨܠܘܝܐ ܝܘܬ ܩܡ ܕܗܘ ܓܘܕܐ. ܠܐ، ܐܢܬ ܗܡܙܘܡܐ ܝܘܬ ܡܢ ܐܠܗܐ. ܗܡܙܘܡܐ ܝܘܬ ܡܢ ܒܪܘܝܐ ܕܫܡܝܐ ܘܐܪܥܐ. ܐܠܗܐ ܝܠܗ ܓܘ ܫܡܝܐ ܕܫܡܝܐ ܝܬܝܒܐ ܝܠܗ، ܐܝܢܐ ܒܫܡܥܝܘܟ ܝܠܗ، ܗܐ. ܘܥܕܢܐ ܕܥܒܪܐ ܝܘܬ ܨܠܘܝܐ ܨܠܘܬܐ، ܝܢ ܨܠܘܝܐ ܝܘܬ ܐܢܬ ܨܠܘܬܐ، ܒܫܡܐ ܕܒܒܐ ܒܪܘܢܐ ܪܘܚܐ ܕܩܘܕܫܐ ܐܡܪܐ ܝܘܬ ܒܒܢ ܒܫܡܝܐ، ܐܠܗܐ ܥܝܢܗ ܥܠܘܟ ܝܠܗ، ܒܫܡܥܝܘܟ ܝܠܗ. ܟܐ ܫܡܥ ܠܢ ܚܕ ܚܕ. ܘܠܐ ܐܚܟܝ ܕܝܘܚ ܠܦܬܐ ܕܐܪܥܐ، ܗܐ. ܐܘܦ ܓܘ ܥܘܡܩܐ ܕܐܪܥܐ ܐܠܗܐ ܟܐ ܫܡܥ ܠܢ. ܐܝܟ ܝܘܢܢ ܢܒܝܐ، ܓܘ ܥܘܡܩܐ ܕܝܡܐ ܘܓܘ ܟܪܣܐ ܕܢܘܢܐ ܨܘܠܐ ܠܗ ܘܐܠܗܐ ܩܡ ܓܘܘܒ ܠܗ. ܐܠܗܐ ܝܠܗ ܬܡܐ. So ܐܗܐ ܝܠܗ ܩܕ ܗܘܐ ܠܝ ܗܘ ܡܥܢܝܐ ܕܚܝܘܬܐ، علاقة، ܝܥܢܝ ܐܣܘܪܐ ܒܡܫܝܚܐ، ܩܕ ܐܢܐ ܨܠܢ ܛܠܒܢ ܡܢܗ. ܗܘܐ ܠܝ ܚܣܝܚܘܬܐ، ܐܝܟ ܕܐܡܪܚ، ثقة، ܒܐܘܪܘܬܐ، ܩܕ ܐܚܢܢ ܐܝܡܢ ܕܗܡܢܚ ܒܐܠܗܐ، ܨܠܚ ܨܠܘܬܐ ܓܘ ܟܠܗ قرارات ܕܝܢ، ܟܠܗ ܡܢܕܝܢ̈ܐ ܕܒܥܝܚ ܥܒܕܚ ܠܗܘܢ، ܓܘܪܐ ܒܟܬܐ، ܡܢ ܒܢܘܢ̈ܐ، ܡܢ ܒܢܬ̈ܐ، ܕܐܟܝ ܡܨܝ ܡܢܕܝܢ̈ܐ ܩܕ ܥܒܕܝ ܠܗܘܢ، ܩܕ ܨܠܝ ܨܠܘܬܐ، ܛܠܒܝ ܡܢ ܐܠܗܐ. ܠܐ ܝܠܗ ܐܚܟܝ ܒܒܐ ܝܡܐ، ܐܢܐ ܒܥܒܕܢ ܗܕܟܐ ܦܪܩ ܠܗ، ܠܐ. ܓܪܓ ܨܠܝ ܨܠܘܬܐ ܩܐ ܒܘܬ ܚܛܪ ܕܒܢܘܢ̈ܐ ܘܒܘܬ ܚܛܪ ܕܒܢܬ̈ܐ. ܕܐܟܝ ܡܨܚ ܐܝܟ ܟܪ̈ܣܛܝܢܐ ܩܕ ܐܚܢܢ ܦܚܠܚ ܗܪ ܒܕܗܝ ܥܕܢܐ ܙܐ ܕܡܚܒܬܐ. ܩܐ ܒܘܬ ܕܐܗܐ ممكن ܒܘܩܪܐ ܐܚܪܝܐ ܩܕ ܒܬ ܗܘܐ ܓܘ ܕܐܗܐ ܡܢܕܝ ܕܗܘܡܙܡ ܠܝ ܐܕܝܘܡ، ܐܢ ܒܩܪܚ ܠܗ ܒܬ ܐܡܪܚ ܩܐ ܓܢܢ، ܐܢ ܡܫܝܚܐ، ܐܢ ܗܝܡܢܘܬܐ ܡܢܕܝ ܩܕܡܝܐ، ܡܫܝܚܐ ܐܠܗܐ ܠܐ ܗܘܐ ܓܘ ܚܝܘܬܐ ܕܝܢ، ܡܘܕܝ ܝܠܗ ܒܨܘܪܐ ܩܐ ܕܝܝ؟ ܡܘܕܝ ܝܠܗ نقص ܗܘܝܐ؟ ܐܢ ܐܠܗܐ ܕܝܘܚ ܡܗܘܡܢ̈ܐ ܒܝܗ، ܒܒܐ ܕܫܘܕܪܗ ܒܪܘܢܗ ܩܐ ܕܝܢ، ܘܪܘܚܐ ܕܩܘܕܫܐ ܕܝܠܗ ܥܡܢ، ܐܢ ܐܠܗܐ ܠܐ ܝܠܗ ܓܘ ܚܝܘܬܐ ܕܝܢ، ܡܘܕܝ ܝܠܗ ܓܘ ܚܝܘܬܐ ܕܝܢ ܒܨܘܪܐ، ܝܢ ناقص، ܝܢ emptiness ܐܝܬܢ؟ ܐܢ ܡܫܝܚܐ ܠܝܬܢ ܓܘ ܚܝܘܬܐ ܕܝܢ، ܐܝܟ ܟܪ̈ܣܛܝܢܐ ܐܢܐ ܗܡܙܘܡܐ ܝܘܢ، ܐܚܢܢ ܒܬ ܗܘܐ ܠܢ ܚܕ نقص ܪܒܐ ܓܘܪܐ. ܚܕ، ܩܕ ܦܪܡܝܚ ܐܝܡܢ ܕܚܝ̈ܐ ܩܐ ܕܝܢ ܠܝܬ ܠܗܘܢ ܚܕ ܢܝܫܐ، ܚܕ هدف، ܚܕ objective. ܚܝ̈ܐ ܦܝܫܐ ܝܢܐ ܩܐ ܕܝܢ ܠܐ هدف. ܒܚܝܐ ܝܘܚ ܐܝܟ ܒܢܝ̈ܢܫܐ. ܐܟܠܚ ܘܫܬܚ ܘܡܒܣܡܚ، ܩܕ ܡܬܚ ܪܫܢ ܕܡܟܚ ܒܐܙܠܚ. ܚܝܘܬܢ ܒܗܘܝܐ ܝܠܗ ܐܝܟ ܛܝܪܐ ܕܫܡܝܐ. ܙܝܐ ܝܠܗ، ܓܪܘܣ، ܒܙܘܓ، ܗܘܝ ܠܗ ܙܝܐ، ܡܐܬ، ܐܙܠ. ܚܝ̈ܐ ܩܐ ܚܝܘܢ̈ܐ ܠܝܬ ܠܗܘܢ هدف. ܚܝܘܢ ܗܝܟ ܥܕܢܐ ܠܝܬ ܠܗ هدف ܓܘ ܚܝܘܬܐ ܕܝܗ. ܒܘܬ ܕܐܗܐ ܒܚܙܬ ܐܝܡܢ ܕܐܪܝܐ، ܬܠܬܐ ܐܪ̈ܝܐ ܓܡܥܝ ܚܕ ܓܡܫܬܐ ܝܢ ܚܕ غزالة ܩܛܠܝ ܠܗ، ܠܝܬܢ ܚܕ ܚܘܟܡܐ ܐܬܐ ܚܟܡ ܠܗܘܢ، ܩܡܘ ܩܛܠ ܠܘܟܘܢ؟ So ܚܝܘܬܐ ܕܚܝܘܢ̈ܐ ܠܝܬ ܠܗ هدف. So ܒܪܢܫܐ ܐܢ ܠܐ ܝܠܗ ܐܣܝܪܐ ܒܐܠܗܐ، ܠܝܬ ܠܗ ܐܣܘܪܐ ܒܡܪܢ ܝܫܘܥ ܡܫܝܚܐ، ܚܝܘܬܗ ܟܠܗ ܠܝܬ ܠܗ هدف ܝܠܗ. ܠܝܬ ܠܗ ܢܝܫܐ ܡܢ ܒܬܪܗ. ܐܝ ܕܬܪܝ، ܟܐ ܗܘܝ ܠܢ ܗܝ ܒܨܘܪܘܬܐ ܕܗܝܒܝ، ܣܒܪܐ، رجاء ܠܝܬ ܠܢ، hope ܠܝܬ ܠܢ. ܐܝܡܢ ܕܐܘܪܚܐ ܦܝܫܐ ܕܒܪܬܐ ܓܘ ܦܬܝ. ܐܝܡܢ ܕܐܘܪܚܐ ܦܝܫܐ ܕܒܪܬܐ ܓܘ ܦܬܢ. ܐܝܡܢ ܕܐܬܐ ܚܕ ܕܘܟܬܘܪ ܐܡܪ ܩܐ ܕܝܘܟ ܝܢ ܩܐ ܕܝܝ ܝܢ ܩܐ ܕܗܘ ܐܚܪܢܐ، ܐܚܢܢ ܣܘܚܨܝ ܠܢ، ܚܙܐ ܠܢ ܩܕ ܐܢܬ ܐܝܬܠܘܟ ܡܪܥܐ ܕسرطان. ܟܐ ܕܒܪ ܬܪܥܐ. ܚܪܝܫܐ. ܠܝܬ ܠܢ ܐܚܪܢܐ ܗܝܒܝ. ܐܝܢܐ ܗܘ ܐܢܫܐ ܕܐܝܬ ܠܗ ܗܝܡܢܘܬܐ، ܐܘܦܢ ܕܘܟܬܘܪ̈ܐ ܐܡܪܝ ܩܐ ܕܝܗ ܩܕ ܐܢܬ ܐܝܬܠܘܟ سرطان، ܝܢ ܐܝܬܠܟ سرطان، ܗܠܐ ܝܐܡܪ، ܐܢܐ إيمان ܕܝܝ ܒܝܫܘܥ ܡܫܝܚܐ، ܕܡܘܩܡ ܠܗ ܡܝܬܐ ܡܢ ܓܘ ܩܒܪ̈ܘܬܐ، ܘܦܬܚ ܠܗ ܥܝܢ̈ܐ ܕܣܡܝ̈ܐ، ܘܒܘܣܡ ܠܗ ܣܩܛܬܐ، ܘܒܘܣܡ ܠܗ ܠܚܕ ܐܢܫܐ 38 ܫܢ̈ܐ ܕܝܗܘܐ ܣܩܛ، ܘܒܘܣܡ ܠܗ ܠܕܗܝ ܐܪܡܠܬܐ ܕܟܡܐ ܫܢ̈ܐ ܝܗܘܐ ܚܨܗ ܛܝܦܐ. ܐܢܐ ܗܡܘܢܐ ܝܘܢ، ܐܝܬܠܝ رجاء، ܐܝܬܠܝ ܗܝܒܝ، ܐܝܬܠܝ hope، ܩܕ ܝܫܘܥ ܡܫܝܚܐ ܕܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܐܠܗܐ، ܐܘܦܢ ܐܢܬ ܕܘܟܬܘܪ ܐܡܪܬ ܩܐ ܕܝܝ ܐܝܬܠܝ سرطان، ܐܢ ܐܠܗܐ ܚܝܝ ܠܐ ܝܠܗ ܦܘܪܩܢ، ܡܪܝܐ ܒܥܐ ܒܣܡ ܠܝ، ܐܢܐ ܒܬ ܒܣܡ ܠܝ ܒܫܡܐ ܕܝܫܘܥ ܡܫܝܚܐ. ܗܕܟܐ ܝܠܗ ܚܕ ܐܢܫܐ ܕܐܝܬ ܠܗ ܗܝܡܢܘܬܐ. ܗܝܟ ܥܕܢܐ ܬܪܥܐ ܠܐ ܕܒܪ ܓܘ ܦܬܢ. ܗܝܟ ܥܕܢܐ. ܗܪ ܒܕܗܝ ܥܕܢܐ ܝܠܗ ܐܝܡܢ ܐܢܐ ܠܐ ܝܘܢ ܡܢ ܐܠܗܐ ܘܠܝܬ ܠܝ ܗܝܡܢܘܬܐ ܒܡܪܢ، ܐܝܟ ܕܐܡܝܪܝ ܒܫܪܝܬܐ، ܒܬ ܗܘܚ ܗܡܫܐ ܡܢ ܓܘܢ ܗܘ ܫܠܡܐ ܕܒܥܝܚ ܠܗ، ܫܠܡܐ ܕܓܘ ܕܘܢܝܐ، ܫܠܡܐ ܕܓܘ ܒܝܬܘܬܐ، ܠܐ ܚܙܚ ܠܗ. ܗܘ peaceful mind، ܗܝܟ ܥܕܢܐ ܠܐ ܪܓܫܬ ܠܗ ܘܠܐ ܚܙܬ ܠܗ. ܘܙܕܘܥܬܐ ܗܡܫܐ. ܐܝ ܕܬܠܬܐ، ܐܝܡܢ ܕܝܫܘܥ ܡܫܝܚܐ ܠܐ ܝܠܗ ܓܘ ܚܝܘܬܢ، ܗܝܟ ܥܕܢܐ ܠܐ ܡܨܚ ܦܚܠܚ. ܗܝܟ ܥܕܢܐ. ܗܡܙܡܬܐ ܪܒܐ ܗܣܢܝܐ ܝܠܗ. ܝܥܢܝ ܚܕ ܐܢܫܐ ܕܐܬܐ ܐܡܪ، ܐܢܐ ܡܨܢ ܦܚܠܢ. ܐܝܢܐ ܠܐ ܝܠܗ ܒܗܡܙܡܬܐ، ܐܠܐ ܝܠܗ ܒܥܒܕܐ. ܐܝܠܢܐ ܡܢ ܛܥܘܢܝܬ̈ܗ ܦܐܫ ܝܕܝܥܐ، ܐܡܝܪܗ ܡܪܢ ܝܫܘܥ ܡܫܝܚܐ. ܠܐ ܝܠܗ ܐܚܟܝ ܒܗܡܙܡܬܐ. ܗܪ ܒܕܗܝ ܥܕܢܐ ܐܝܡܢ ܒܪܢܫܐ ܠܝܬ ܠܗ ܐܣܘܪܐ ܘܩܘܪܒܝܘܬܐ ܠܐܠܗܐ ܘܠܐ علاقة ܡܢ ܡܪܢ ܝܫܘܥ ܡܫܝܚܐ، ܟܐ ناقص ܓܘܗ، ܗܘܐ ܚܕ ܡܢܕܝ ܒܨܘܪܐ ܓܘܗ، ܝܠܗ ܗܘ ܚܝܠܐ ܓܘ ܥܕܢܐ ܕܐܡܪܚ ܕܝܠܗ ܙܒܘܢ، ܓܘ ܥܕܢܐ ܕܝܠܗ ܡܪܝܥܐ، ܓܘ ܥܕܢܐ ܕܠܐ ܝܠܗ ܡܨܝܐ ܚܕ ܒܢܘܫܗ ܝܠܗ. ܟܡܐ ܡܢ ܐܢܫ̈ܐ ܐܕܝܘܡ ܫܘܪܐ ܠܗܘܢ adopt ܥܒܕܐ، ܫܘܪܐ ܠܗܘܢ ܒܫܩܠܐ ܚܕܐ ܚܝܘܬܐ ܚܕܐ ܕܣܘܝܕܝ̈ܐ ܘܝܘܪܘܦܢܝ̈ܐ. ܣܒܒ ܒܢܘܢ̈ܐ ܘܒܢܬ̈ܐ ܠܐ ܝܢܐ ܐܚܪܢܐ ܚܫܐ ܟܣܠܗ. ܢܘܓ̈ܐ ܐܚܪܢܐ ܠܐ ܝܢܐ ܒܚܫܐ ܟܣܠܗ. So ܒܚܙܝܐ ܝܢܐ ܗܘ ܡܢܕܝ ܒܘܫ ܨܦܝܝ ܩܕ ܗܘܐ ܠܝ، ܐܢܐ ܗܘܐ ܠܝ خد ܟܠܒܐ، ܗܘܐ ܠܝ ܚܕ ܩܛܘ ܡܝܢܐ ܓܘ ܒܝܬܐ. ܣܒܒ ܐܢܐ ܒܚܙܝܐ ܝܘܢ ܓܢܝ ܕܐܝܬ ܠܝ ܚܕ communication، ܐܝܬ ܠܝ ܚܕ ܐܣܘܪܐ ܒܝܠܝ ܘܒܝܠ ܕܐܘܐ ܚܝܘܢ، ܘܗܘ ܚܝܘܢ ܡܢܝ. ܐܝܡܢ ܕܝܫܘܥ ܡܫܝܚܐ ܝܠܗ ܒܨܘܪܘܬܐ ܕܓܘ ܚܝܘܬܐ ܕܝܢ، ܒܚܙܝܐ ܝܘܚ ܠܝܬ ܠܢ ܚܕ ܐܢܫܐ ܚܕܪܘܢܐ ܕܝܢ، ܘܝܘܚ مجبور التجاء ܥܒܕܚ ܩܕ ܐܙܠܚ ܡܫܟܚܚ ܠܢ ܚܝܘܢ̈ܐ. ܐܝܢܐ ܐܚܢܢ ܠܐ ܝܘܚ ܣܢܝܩܐ ܠܕܐܢܝ ܡܘܚܒ̈ܝ. ܡܪܢ ܝܫܘܥ ܡܫܝܚܐ ܐܬܐ ܠܗ ܩܕ ܥܒܕ ܠܢ ܚܐܪ̈ܐ ܡܢ ܡܘܬܐ ܘܡܢ ܚܫܐ ܘܡܢ ܟܠ ܡܢܕܝ. ܣܒܒ ܝܠܗ ܥܡܢ ܗܡܫܐ. ܛܠܘܒܘܢ ܠܝ ܐܢܐ ܝܘܢ ܬܡܐ. ܕܘܪܘܢ ܟܣܠܝ ܘܐܢܐ ܒܬ ܗܘܢ ܟܣܠܘܟܘܢ. ܐܝܡܢ ܬܪܝ ܝܢ ܬܠܬܐ ܓܡܝܥܐ ܝܢܐ ܒܫܡܝ ܐܢܐ ܝܘܢ ܓܘܝܗܝ. ܡܫܝܚܐ ܝܠܗ ܡܢܘܟ، ܝܠܗ ܡܢܟܝ، ܓܘ ܟܠ ܪܦܦܐ. ܐܚܢܢ ܠܐ ܝܘܚ ܣܢܝܩܐ ܕܓܡܥܚ ܠܢ ܛܝܪ̈ܐ ܘܓܡܥܚ ܠܢ ܚܝܘܢ̈ܐ ܡܝܬܚ ܠܗܘܢ ܓܘ ܦܬܢ، ܣܒܒ ܗܝܟ ܚܕ ܒܪܢܫܐ ܠܐ ܝܠܗ ܒܐܬܝܐ ܟܣܠܢ. ܐܢ ܗܝܟ ܚܕ ܒܪܢܫܐ ܠܐ ܐܬܐ ܟܣܠܝ، ܐܢ ܦܝܫܢ ܟܠ ܝܘܡܢ̈ܐ ܕܚܝܝ ܐܢܐ ܒܢܘܫܝ، ܐܝܢܐ ܐܢܐ ܒܝܕܥܝܐ ܝܘܢ ܚܕ ܡܢܕܝ، ܐܢܐ ܝܘܢ ܝܫܘܥ ܡܫܝܚܐ ܝܠܗ ܡܢܝ، ܐܢܐ ܝܘܢ ܡܢ ܡܪܢ ܘܡܪܢ ܝܠܗ ܥܡܝ. ܦܝܫ ܠܝ ܫܒܝܩܐ ܒܢܘܫܝ ܐܠܝܐ ܢܒܝܐ، ܐܡܝܪܗ ܝܐ ܡܪܝܐ، شعب ܕܝܘܟ ܬܠܝܩ ܠܗ، ܬܘܠܚ ܠܗ، ܢܒܝ̈ܐ ܩܡ ܩܛܠܝ ܠܗܘܢ ܘܟܬܒܘܟ ܩܡ ܡܩܕܝ ܠܗܘܢ، ܡܕܒܚܘܟ ܩܡ ܟܠܗ ܬܠܚܝ ܠܗܘܢ، ܐܢܐ ܦܝܫ ܠܝ ܫܒܝܩܐ ܒܢܘܫܝ. ܐܝܢܐ ܠܐ ܝܗܘܐ ܒܢܘܫܗ ܐܠܝܐ. ܝܗܘܐ ܓܘ يأس ܐܝ ܥܕܢܐ ܨܘܠܝܐ ܠܗ ܐܝ ܨܠܘܬܐ. ܐܝܢܐ ܐܠܗܐ ܡܢܗ ܗܘܐ. ܐܢܐ ܓܘܒܝܐ ܝܘܢ ܩܐ ܓܢܝ 7000 ܓܢܬ̈ܐ. So ܐܚܢܢ ܠܐ ܝܘܚ ܬܝܒ̈ܐ ܩܕ ܐܕܝܘܡ ܐܙܠܚ ܓܡܥܚ ܠܢ ܛܝܪ̈ܐ ܐܝܟ ܕܐܡܪܝ ܡܘܚܒ̈ܝ، ܓܡܥܚ ܚܝܘܢ̈ܐ ܚܕܪ̈ܘܢܐ ܕܝܢ. ܐܢܐ ܒܚܝܐ ܝܘܢ ܐܝܟ ܚܕ ܒܪܢܫܐ ܒܪܘܚܐ ܕܐܠܗܐ. ܐܢ ܗܡܘܢܐ ܝܘܢ ܩܕ ܪܘܚܐ ܕܐܠܗܐ ܝܠܗ ܡܢܝ، ܐܘܦܢ ܝܘܢ ܒܢܘܫܝ ܓܘ ܒܝܬܐ، ܐܢܐ ܐܝܬ ܠܝ ܚܕ ܕܢܐ ܡܢܝ ܝܠܗ. ܡܠܝܢܬܐ ܝܠܗ ܩܕ ܗܘ ܗܘܐ ܡܢܝ. ܕܘܟ ܟܠܢ ܪܒܐ ܡܢܢ ܫܒܝܩܐ ܝܘܚ، ܠܐ ܒܒܐ ܠܐ ܝܡܐ ܐܝܬܠܢ، ܗܝܟ ܡܢܕܝ ܠܝܬܠܢ. ܐܝܢܐ ܚܕ ܡܢܕܝ ܒܝܕܥܝܐ ܝܘܚ، ܐܝܬܠܢ ܚܕ معزي. ܐܝܬܠܢ ܗܘ معزي، ܗܘ comforter ܕܝܠܗ ܡܢܢ، ܪܘܚܐ ܕܐܠܗܐ. ܕܐܡܝܪܗ ܡܫܝܚܐ ܩܐ ܬܠܡܝ̈ܕܗ: ܠܐ ܫܒܩܢܘܟܘܢ ܝܬܘܡ̈ܐ. ܠܐ ܫܒܩܢܘܟܘܢ ܝܬܘܡ̈ܐ، ܐܢܐ ܒܬ ܫܒܩܢܘܟܘܢ، ܒܬ ܐܙܠܢ، ܐܝܢܐ ܠܐ ܫܒܩܢܘܟܘܢ ܝܬܘܡ̈ܐ، ܣܒܒ ܗܕܝܐ ܐܢܐ ܒܬ ܐܙܠܢ ܒܬ ܫܕܪܢܘܟܘܢ معزي، ܒܬ ܫܕܪܢܘܟܘܢ ܪܘܚܐ ܕܩܘܕܫܐ، ܒܬ ܫܕܪܢܘܟܘܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܒܬ ܗܘܐ ܥܡܘܟܘܢ. So ܝܠܗ ܡܢܘܟܘܢ، ܝܠܗ ܡܢܟ ܗܡܫܐ، ܝܠܗ ܡܢܘܟ ܗܡܫܐ، ܐܢ ܐܚܢܢ ܡܓܕ ܐܣܝܪ̈ܐ ܝܘܚ ܒܗܝܡܢܘܬܐ ܫܪܝܪܬܐ ܒܡܪܢ ܝܫܘܥ ܡܫܝܚܐ. ܗܪ ܕܗܝ ܥܕܢܐ ܙܐ، ܐܢ ܐܢܐ ܡܫܝܚܐ ܠܐ ܝܠܗ ܓܘ ܚܝܘܬܐ ܕܝܝ، ܒܬ ܪܓܫܚ ܗܡܫܐ ܩܕ ܐܝܟ ܕܐܡܝܪܝ ܝܘܚ، ܐܝܟ ܕܐܡܪܚ، ܕܠܐ ܗܝܒܝ، ܓܘ ܥܕܢܐ ܕܥܝܩܘܬܐ ܘܓܘ ܥܕܢܐ ܕܡܦܠܬܐ ܡܢܝ ܒܬ ܟܠܐ ܚܕܪܘܢܐ ܕܝܝ؟ ܐܝܢܐ ܕܘܝܕ ܡܠܟܐ ܐܡܝܪܗ ܚܕ ܡܢܕܝ ܩܐ ܕܝܢ ܪܒܐ ܒܣܝܡܐ. ܐܢܐ ܫܡܥܝܬܘܢ ܪܒܐ ܓܗ̈ܐ ܕܗܡܙܡܢ ܓܘ ܚܠܩܝ̈ܬܐ، حلقات ܕܝܝ ܒܣ ܕܘܝܕ ܡܠܟܐ. ܕܘܝܕ ܡܠܟܐ ܪܒܐ اضطهاد ܩܘܒܠܐ ܝܠܗ. ܕܘܙ ܓܒܝܪܐ ܝܗܘܐ ܘܐܝܬ ܗܘܐ ܠܗ ܒܟܬܬ̈ܐ ܪܒܐ ܘܡܠܟܐ ܝܗܘܐ ܘܐܝܟ ܕܐܡܪܚ ܠܒܐ ܕܡܪܝܐ ܝܗܘܐ، ܐܘܦܢ ܚܛܝܬܐ ܥܒܕ ܠܗ، ܐܝܢܐ ܪܒܐ ܝܠܗ ܦܝܫܐ ܓܘܢܓܪܐ ܐܘܦ ܗܘ ܡܢ ܒܪܘܢܐ ܕܓܢܗ، ܡܢ ܫܐܘܠ ܡܠܟܐ. ܐܝܢܐ ܗܡܫܐ ܒܬ ܚܙܝܬ، ܝܐ ܡܪܝܐ ܩܡܘ ܩܡ ܫܒܩܬ ܠܝ؟ ܝܐ ܡܪܝܐ ܗܠ ܐܝܡܢ، ܗܠ ܐܝܡܢ، ܗܠ ܐܝܡܢ، ܗܠ؟ ܚܪܬܐ ܐܢܐ ܒܬ ܫܒܚܢ ܫܡܐ ܕܡܪܝܐ. ܣܒܒ ܒܝܕܥܝܐ ܝܠܗ ܓܘ ܦܪܩܬܐ ܕܟܠܗ ܓܘܢܓܪ̈ܐ ܐܝܬܢ ܡܘܕܝ؟ ܫܘܒܚܐ ܩܐ ܐܠܗܐ. ܣܒܒ ܐܠܗܐ ܗܝܟ ܥܕܢܐ ܡܘܚܒ̈ܝ ܓܘ ܟܠܗ ܐܗܘܠܬܐ ܕܥܒܪܐ ܝܘܚ ܘܒܬ ܥܒܪܚ ܓܘܗ، ܗܝܟ ܥܕܢܐ، ܘܚܙܝܐ ܝܬܘܢ ܓܘ ܪܒܐ ܡܢ ܦܝܠܡ̈ܐ، ܐܢܐ ܠܐ ܒܥܝܢ ܗܡܙܡܢ ܒܣ ܦܝܠܡ̈ܐ، ܪܒܐ ܓܗ̈ܐ ܚܙܝܐ ܝܘܚ ܗܡܫܐ خير يغلب الشر. ܗܡܫܐ ܚܫܟܐ ܐܝܬܢ ܐܝܢܐ ܗܡܫܐ ܒܗܪܐ ܒܬ ܗܘܐ. ܗܝܟ ܥܕܢܐ ܒܝܫܬܐ ܠܐ ܩܪܡܐ. ܐܢ ܒܝܫܬܐ ܩܪܡܐ ܒܣ ܐܠܗܐ ܠܝܬܢ، ܚܣ ܠܝ. ܐܝܢܐ ܗܝܡܢܘܬܢ ܐܝܐ ܝܠܗ ܩܕ ܐܠܗܐ ܗܡܫܐ ܚܝܐ ܝܠܗ. ܡܘܕܝ ܥܒܕ ܠܗܘܢ ܒܒܪܘܢܐ ܕܐܠܗܐ، ܒܡܪܢ ܝܫܘܥ ܡܫܝܚܐ؟ ܗܠ ܕܗܝ ܕܘܟܐ ܕܐܝܟ ܕܝܢ ܗܘܐ ܒܐܡܪܐ ܩܡ ܚܕܟܡܐ ܥܕܢܬ̈ܐ، ܡܘܕܒܚ ܠܗܘܢ ܒܡܪܢ، ܣܒܒ ܐܢܫ̈ܐ ܪܒܐ ܗܡܘܢܐ، ܐܘܦ ܒܠܥܙܪ ܕܩܡ ܡܩܡ ܠܗ ܡܢ ܓܘ ܕܡܝ̈ܬܐ، ܐܡܝܪܗ رؤساء ܕܟܗܢ̈ܐ ܕܝܗܝ، ܪ̈ܫܢܐ ܕܟܗܢ̈ܐ ܕܝܗܝ ܘܦܪ̈ܝܫܐ، ܐܡܝܪܗ ܡܘ ܒܥܒܕܚ؟ ܐܘܦ ܠܥܙܪ ܩܛܠܚ ܠܗ. ܚܙܝܡܘܢ ܟܡܐ ܣܟܠܐ ܝܗܘܘ ܝܗܘܕܝ̈ܐ، ܟܡܐ ܝܗܘܘ ܣܡܝ̈ܐ. ܚܫܒܐ ܝܗܘܘ ܩܕ ܐܢ ܩܛܠܝ ܗܘܘ ܠܗ ܩܐ ܠܥܙܪ، ܠܐ ܡܫܝܚܐ ܡܢܕܪܫ ܡܩܡ ܗܘܐ ܠܗ، ܡܢܕܪܫ ܡܨܝ ܗܘܐ ܡܩܡ ܗܘܐ ܠܗ ܩܐ ܠܥܙܪ. ܐܝܢܐ ܐܚܟܝ ܕܝܗܘܐ ܒܚܘܠܐ ܒܡܫܝܚܐ، ܚܫܒ ܠܗܘܢ ܩܕ ܒܬ ܩܛܠܝ ܩܐ ܠܥܙܪ، ܒܬ ܩܛܠܝ ܩܐ ܡܫܝܚܐ، ܦܪܩܐ ܟܪܣܛܝܢܘܬܐ. ܐܝܢܐ ܡܫܝܚܐ ܩܛܠ ܠܗܘܢ، ܐܝܢܐ ܡܘܕܝ؟ ܩܡ ܠܗ ܡܢ ܓܘ ܕܡܝ̈ܬܐ. ܒܘܬ ܕܐܗܐ ܐܚܢܢ ܟܪ̈ܣܛܝܢܐ ܗܘܦܐ ܕܝܢ ܐܝܐ ܝܠܗ، ܝܠܗ ܕܐܚܢܢ ܗܝܟ ܥܕܢܐ ܠܐ ܢܟܦܚ ܒܐܘܢܓܠܝܘܢ ܕܡܫܝܚܐ. ܕܐܡܝܪܗ ܦܘܠܘܣ ܫܠܝܚܐ، ܐܢܐ ܠܐ ܢܟܦܢ ܒܐܘܢܓܠܝܘܢ، ܓܘ ܪ̈ܗܘܡܝܐ 1:16. ܐܢܐ ܠܐ ܢܟܦܢ ܒܐܘܢܓܠܝܘܢ ܕܡܫܝܚܐ، ܣܒܒ ܝܠܗ ܚܝܠܐ ܕܐܠܗܐ ܩܐ ܟܠ ܚܕ ܡܢܝ ܕܗܡܢ ܒܝܗ. ܩܐ ܟܠ ܚܕ ܕܗܡܢ ܒܝܗ. ܐܘܦܢ ܝܠܗ ܡܘܫܠܡܢܐ. ܐܘܦܢ ܝܠܗ ܡܘܫܠܡܢܐ ܕܥܪ ܗܡܢ ܒܐܘܢܓܠܝܘܢ ܕܝܫܘܥ ܡܫܝܚܐ، ܝܠܗ ܚܝܠܐ ܕܐܠܗܐ. ܝܠܗ ܚܝܠܐ ܕܐܠܗܐ ܩܐ ܝܗܘܕܝܐ. ܝܠܗ ܚܝܠܐ ܕܐܠܗܐ ܩܐ ܕܗܘ ܐܢܫܐ ܕܗܡܢ ܘملحد. ܝܠܗ ܚܝܠܐ ܕܐܠܗܐ ܩܐ ܕܝܘܟ ܘܩܐ ܕܝܟܝ. ܠܐ ܢܟܦܚ ܒܗܡܙܡܢ ܕܐܠܗܐ. ܠܐ ܢܟܦܚ ܒܐܘܢܓܠܝܘܢ ܕܡܪܝܐ. ܠܐ ܢܟܦܚ ܒܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ. ܚܫܒ ܠܗܘܢ ܙܩܝܦܐ، ܙܩܝܦܘܬܐ ܝܗܘܐ ܚܕ ܡܢܕܝ ܡܡܪܥܢܐ ܘܥܓܙܢܐ ܘمخزي، ܡܢܟܦܢܐ. ܐܝܢܐ ܗܘ ܨܠܝܒܐ ܕܥܪܗ، ܕܥܪܗ ܕܐܡܝܪܗ ܦܘܠܘܣ ܫܠܝܚܐ، كل الأشياء تعمل للخير، معا للخير للذين يحبون الله. ܗܘ ܨܠܝܒܐ ܕܝܗܘܐ ܢܟܦܬܐ ܘلعنة، ܦܝܫܠܗ ܗܘܝܐ ܡܘܕܝ؟ خلاص ܩܐ ܕܝܢ. ܩܕ ܐܝܡܢ ܕܐܚܢܢ ܓܫܘܩܐ ܝܘܚ ܨܠܝܒܐ، ܓܫܘܩܐ ܝܘܚ ܠܡܫܝܚܐ ܡܝܬܐ ܒܘܬ ܚܛܪ ܕܝܢ. ܐܡܝܢ. ܒܫܡܐ ܕܝܫܘܥ ܡܫܝܚܐ، ܐܚܢܢ ܝܣܘܪܢ ܝܠܗ ܒܝܗ، علاقة ܕܝܢ ܒܬ ܗܘܝܐ ܒܝܗ، ܩܕ ܐܢܐ ܚܝ̈ܝ ܠܐ ܗܘܝ ܣܦܝܩܐ، ܚܝ̈ܝ ܠܐ ܗܘܝ ܣܦܝܩܐ، ܝܠܗ ܫܒܩܢܗ ܕܗܘܐ ܡܢܝ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܘرب الأرباب وملك الملوك، ܟܠܗ ܝܠܗ. ܐܢܬ ܪܒܐ ܓܗ̈ܐ ܒܚܕܬ، ممكن ܚܕܟܡܐ ܗܡܙܡܬܝ، ܐܢ ܐܕܝܘܡ ܡܠܟܐ ܕܣܘܝܕܢ ܐܬܐ ܠܘܟ ܚܕ ܟܬܒܐ ܡܢ ܚܘܟܡܐ، ܐܡܪܝ ܩܐ ܕܝܘܟ ܝܢ ܩܐ ܕܝܟܝ، ܡܠܟܐ ܕܣܘܝܕܢ ܒܥܐ ܚܙܐ ܠܘܟܘܢ، ܬܦܩ ܒܝܘܟܘܢ. ܝܥܢܝ ܐܚܬܘܢ ܐܬܝܬܘܢ ܬܦܩܝܬܘܢ ܒܝܗ ܓܘ ܩܨܪܐ. ܗܕܝ ܒܓܫܩܬ ܒܓܢܘܟ ܐܡܪܬ wow، ܐܢܐ ܚܕ ܐܢܫܐ ܒܚܝܐ ܓܘ ܕܐܘܐ ܐܬܪܐ، ܡܠܟܐ ܗܘܐ ܠܗ ܫܘܕܪܐ ܒܬܪܝ ܩܕ ܐܙܠܢ ܬܦܩܢ ܒܝܗ. ܟܡܐ ܓܘܪܘܬܐ ܝܠܗ ܩܐ ܕܝܝ. ܒܣ ܟܡܐ ܒܘܫ ܙܘܕܐ ܡܠܟܐ ܕܡܠܟ̈ܐ ܘܡܪܐ ܕܡܪ̈ܘܬܐ ܕܝܠܗ ܐܬܐ ܠܗ ܘܡܝܬ ܠܗ ܒܘܬ ܚܛܪ ܕܝܘܟ. ܟܡܐ ܒܘܫ ܙܘܕܐ ܒܕܗܘ ܐܚܢܢ ܓܪܓ ܗܘܐ ܠܢ ܫܘܗܪܐ ܘܪܡܘܬܐ ܘܫܘܒܚܐ ܘمجد، ܗܡܫܐ ܡܣܩܚ ܩܐ ܚܩܪܐ ܕܫܡܗ ܩܕܝܫܐ ܒܘܬ ܚܛܪ ܕܗܘ خلاص ܒܣܝܡܐ ܩܡ ܝܗܒܠ ܠܗ، ܘܟܠܗ ܩܡ ܝܗܒܠ ܠܗ ܩܐ ܕܝܢ ܡܘܕܝ؟ مجان، مجاناً. ܟܠ ܡܢܕܝ مجاناً ܩܡ ܝܗܒܠ ܠܗ ܩܐ ܕܝܢ. ܘܒܝܗܒܘܟ ܝܠܗ ܘܒܝܗܒܘܟ ܝܠܗ عطايا. ܘܗܝܟ ܥܕܢܐ مواهب ܕܐܠܗܐ ܠܐ ܦܪܩܝ ܡܢܘܟܘܢ ܡܘܚܒ̈ܝ. ܟܡܐ ܕܐܣܝܪܐ ܝܘܚ ܒܝܗ ܐܝܟ ܕܗܝ ܫܡܫܐ ܕܗܘܝܐ ܦܪܬܘܠܐ ܒܝܗܒܐ ܒܗܪܐ ܥܠ ܦܬܐ ܕܐܪܥܐ ܟܠܗ، ܗܕܟܐ ܝܢܐ مواهب ܕܐܠܗܐ. ܩܪܒܢܚ ܟܣܠܗ ܘܗܡܢܚ ܒܝܗ. ܩܐ ܒܘܬ ܕܐܗܐ ܗܡܘܢܐ ܝܘܚ، نؤمن ܒܐܠܗܐ، وعلاقة ܕܝܢ ܝܠܗ ܒܡܪܢ ܝܫܘܥ ܡܫܝܚܐ، ܣܒܒ ܗܘ ܝܠܗ ܟܠ ܡܢܕܝ ܩܐ ܕܝܢ. ܗܘ ܝܠܗ واهب الحياة ܩܐ ܕܝܢ، ܘܗܘ ܒܬ ܬܦܩܚ ܒܝܗ ܒܝܘܡܐ ܐܚܪܝܐ. ܒܕܗܘ، ܠܐ ܒܒܘܟ، ܠܐ ܒܝܡܘܟ. ܚܫܒܚ ܪܒܐ ܡܢܢ، ܒܘܩܪܐ ܝܬܐ، ܡܪܝ ܥܒܕܝܫܘܥ، ܐܢ ܐܢܐ ܡܝܬ ܠܝ، ܒܚܙܢ ܠܗܘܢ ܒܒܝ ܝܡܝ؟ ܒܚܙܢ ܠܗܘܢ ܐܚܘܢܘ̈ܬܝ ܚܬܘ̈ܬܝ؟ ܒܚܙܢ ܠܗܘܢ ܦܠܢ ܦܠܢ؟ ܚܕ ܝܘܡܐ ܒܬ ܗܡܙܡܚ ܠܕܐܝܐ ܒܚܝܠܐ ܕܐܠܗܐ. ܐܝܡܢ ܕܡܝܬܚ ܐܝܟܐ ܒܬ ܐܙܠܚ؟ ܒܬ ܬܦܩܚ ܒܐܢܫ̈ܢ ܝܢ ܠܐ ܬܦܩܚ ܒܐܢܫ̈ܢ؟ So ܩܕ ܐܡܪܢ، ܫܟܪܢ ܐܠܗܐ ܐܢܐ ܘܐܚܬܘܢ ܒܕܐܗܐ ܨܠܘܬܐ ܒܬ ܐܡܪܢ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܡܪܢ ܝܫܘܥ ܡܫܝܚܐ، ܫܟܘܪܘܟ ܝܘܚ ܣܒܒ ܐܢܬ ܩܡ ܩܪܬ ܠܢ ܩܕ ܗܘܚ ܡܢܘܟ. ܩܡ ܝܗܒܬ ܠܢ ܗܡܙܡܢܘܟ ܓܘ ܟܬܒܘܟ ܩܕܝܫܐ. ܐܢܬ ܕܡܠܝܢ ܝܘܬ ܒܗܝܡܢܘܬܐ. ܐܡܝܪܘܟ ܩܐ ܕܝܢ ܛܠܘܒܘܢ ܒܬ ܦܐܫ ܝܗܒܐ ܩܐ ܕܝܘܟ، ܬܩܬܩܘܢ ܒܬ ܦܐܫ ܦܬܝܚܐ ܩܐ ܕܝܘܟ. ܐܢܬ ܝܐ ܡܪܝܐ ܓܘ ܕܐܗܐ ܙܒܢܐ ܕܒܥܒܪܐ ܝܘܚ ܓܘܗ، ܩܕ ܟܪܣܛܝܢܘܬܐ ܦܝܫܐ ܝܠܗ ܪܕܝܦܬܐ، ܟܘܡܪܬܐ، اضطهاد ܦܝܫܬܐ ܥܒܝܕܬܐ ܡܢ ܕܐܢܝ ܕܩܘܪܒܐ ܝܢܐ، ܡܢ ܕܐܢܝ ܕܪܚܩܐ ܝܢܐ، ܡܢ ܕܐܢܝ ܕܒܫܡܐ ܐܚܟܝ ܝܢܐ ܟܪ̈ܣܛܝܢܐ. ܐܢܬ ܡܩܘܝ ܓܘܢ ܝܐ ܡܪܝܐ ܗܝܡܢܘܬܐ ܕܝܘܟ، ܗܝ ܗܝܡܢܘܬܐ ܕܬܠܡܝ̈ܕܘܟ ܛܠܒ ܠܗܘܢ ܡܢܘܟ، ܐܡܝܪܗܘܢ ܩܐ ܕܝܘܟ ܡܩܘܝ ܠܗ ܗܝܡܢܘܬܢ. ܘܐܢܬ ܒܦܘܡܘܟ ܩܕܝܫܐ ܐܡܝܪܘܟ ܩܐ ܕܝܢ، ܐܢ ܗܘܝ ܠܘܟܘܢ ܗܝܡܢܘܬܐ ܐܝܟ ܕܢܕܟܬܐ ܕܚܪܕܠܐ، ܒܬ ܐܡܪܝܬܘܢ ܩܐ ܕܐܗܐ ܛܘܪܐ ܫܢܝ ܡܢ ܠܐܟܐ، ܒܬ ܡܨܝܬ ܐܠܘܟܘܢ. ܡܩܘܝ ܠܢ ܝܐ ܡܪܝܐ ܒܗܝܡܢܘܬܢ. ܘܐܢܬ ܝܐ ܡܪܝܐ ܬܓܒܪܘܢ ܐܘܪ̈ܚܬܢ، ܐܢܝ خطوات ܚܝܘܬܢ ܕܝܘܚ ܒܓܘܓܐ ܓܘܗ. ܠܐ ܫܒܩܬ ܠܢ ܝܐ ܡܪܝܐ ܒܦܪܡܝܬܐ ܕܓܢܢ، ܒ-wisdom ܕܓܢܢ، ܒحكمة ܕܓܢܢ، ܩܕ ܐܚܢܢ ܬܓܒܪܚ ܒܢܘܢ̈ܢ ܒܢܬ̈ܢ، ܬܓܒܪܚ ܠܥܕܬܘܟ ܩܕܝܫܬܐ، ܬܓܒܪܚ ܠܡܠܬܢ. ܠܐ ܝܐ ܡܪܝܐ، ܐܠܐ ܐܢܬ ܟܠܗ ܐܘܪ̈ܚܬܢ ܥܒܕ ܠܗܘܢ ܩܕ ܗܘܝ ܒܨܒܝܢܐ ܕܝܘܟ. ܣܒܒ ܠܐ ܢܟܦܚ ܝܐ ܡܪܝܐ ܐܢ ܐܢܬ ܡܢܢ ܝܘܬ. ܠܐ ܙܕܥܚ ܝܐ ܡܪܝܐ ܣܒܒ ܐܢܬ ܡܢܢ ܝܘܬ. ܐܢ ܨܠܚ ܓܘ ܥܘܡܩܐ ܕܫܝܘܠ ܘܓܘ ܟܠܗ ܛܠܢܝܬ̈ܐ ܕܡܘܬܐ، ܐܝܟ ܕܐܡܝܪܗ ܪܝܓܘܟ ܕܘܝܕ ܡܠܟܐ، ܠܐ ܙܕܥܢ ܣܒܒ ܐܢܬ ܥܡܝ ܝܘܬ. ܗܝܪܢ ܝܐ ܡܪܝܐ ܩܕ ܗܘܚ ܓܘ ܕܐܗܐ ܥܠܡܐ، ܠܐ ܐܚܟܝ ܩܕ ܗܘܚ ܐܬܝܢ̈ܐ ܠܥܕܬܘܟ ܘܩܪܒܢ̈ܐ ܕܩܘܪܒܢܐ ܕܦܓܪܘܟ ܘܕܡܘܟ، ܐܠܐ ܝܐ ܡܪܝܐ ܥܒܕ ܠܢ ܕܗܘܚ ܣܗܕ̈ܐ، ܕܗܘܚ witnesses، ܩܕ ܗܘܚ شهود ܩܐ ܕܗܘ ܚܘܒܐ ܕܩܡ ܝܗܒܬ ܠܗ ܩܐ ܕܝܢ، ܩܐ ܕܐܢ ܚܝ̈ܐ ܕܩܡ ܝܗܒܬ ܠܗܘܢ ܩܐ ܕܝܢ. ܗܘ ܚܘܒܐ ܕܝܘܟ ܝܐ ܡܪܝܐ ܕܠܝܬ ܠܗ ܬܚܘܡܐ، ܕܠܝܬ ܠܗ قياس، ܕܠܐ ܦܪܩ ܗܝܟ ܥܕܢܐ ܝܐ ܡܪܝܐ. ܗܘ ܚܘܒܐ ܕܡܘܚܒ ܠܘܟ ܩܐ ܬܠܡܝ̈ܕܘܟ، ܘܗܘ ܚܘܒܐ ܕܩܡ ܡܠܦܬ ܠܢ، ܐܡܝܪܘܟ ܩܐ ܕܝܢ، ܐܢ ܡܚܒܝܬܘܢ ܠܝ، ܐܘܦ ܒܒܐ ܒܬ ܡܚܒ ܠܘܟܘܢ، ܒܬ ܦܝܫܝܬܘܢ ܡܘܚܒ̈ܐ ܒܒܒܐ. ܒܣ ܒܛܠܒܐ ܝܘܚ ܡܢܘܟ ܝܐ ܒܒܐ، ܒܛܠܒܐ ܝܘܚ ܡܢܘܟ ܝܐ ܒܪܘܢܐ، ܒܛܠܒܐ ܝܘܚ ܡܢܘܟ ܝܐ ܪܘܚܐ ܕܩܘܕܫܐ ܕܝܬܘܢ، ܕܝܠܗ ܚܕ ܟܝܢܐ ܐܠܗܝܐ ܕܝܘܟ ܝܐ ܡܪܝܐ، ܕܐܬܝ ܬܓܒܪܬ ܠܗܘܢ ܚܝ̈ܢ، ܘܥܒܕܬ ܠܢ ܣܗܕ̈ܐ ܕܝܘܟ، ܘܡܩܘܝܬ ܠܢ ܩܕ ܡܨܚ ܡܟܪܙܚ ܘܗܘܚ ܡܪܐ ܕܥܘܢܝܬ̈ܐ، ܗܘ ܟܪܡܐ ܕܐܢܬ ܝܘܬ، ܕܗܘܚ ܐܚܢܢ أغصان، ܕܗܘܚ ܦܥܘܢ̈ܐ، ܕܡܝܬܚ ܛܥܘܢܝܬ̈ܐ ܩܐ ܕܝܘܟ، ܘܡܝܬܚ ܐܢܫ̈ܐ ܠܓܒܐ ܕܝܘܟ. ܓܪܘܣ ܠܗ ܝܐ ܡܪܝܐ ܐܢܝ ܓܡܥܝܬ̈ܢ ܘܓܡܥܝܬ̈ܐ ܕܐܬܝ، ܩܕ ܗܘܝ ܗܡܫܐ ܩܐ ܚܩܪܐ ܕܫܡܘܟ ܩܕܝܫܐ. ܒܫܡܐ ܕܒܪܘܢܘܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܛܠܒܐ ܝܘܚ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܘܒܚܝܠܐ ܕܐܠܗܐ ܒܬ ܚܙܚ ܐܘܕܠܐ ܟܠ ܗܕܟܐ ܥܕܢܬ̈ܐ ܕܦܩܝܬ̈ܐ، ܘܡܪܝܐ ܒܣܡܐ ܠܗ، ܗܠܒܬ ܐܚܪܢܐ ܚܕܒܫܒܢ̈ܐ ܟܐ ܫܒܘܩ ܡܢܕܝ ܝܠܗ ܪܙܐ ܡܢܕܝܢ̈ܐ، ܐܝܢܐ ܟܠ ܟܡܐ ܒܬ ܗܡܙܡܢ ܩܐ ܕܝܘܟܘܢ ܒܡܠܘܐܐ ܒܬ ܥܒܪܢ ܢܝܚܐ ܢܝܚܐ ܒܚܝܠܐ ܕܐܠܗܐ ܥܕܢܬ̈ܐ ܐܚܪ̈ܢܐ ܓܘ ܟܬܒܐ ܩܕܝܫܐ. ܐܝܬ ܪܒܐ ܡܢܕܝܢ̈ܐ ܩܕ ܐܢܫ̈ܐ ܒܥܝ ܝܠܦܝ ܠܗܘܢ، ܒܥܝ ܦܪܡܝ ܠܗܘܢ. ܪܒܐ ܒܚܕܢ ܩܕ عتيد ممكن ܐܘܦ ܒܘܩܪ̈ܐ ܒܬ ܡܬܚ ܚܕܟܡܐ ܒܘܩܪ̈ܐ ܩܕ ܐܢܫ̈ܐ ܒܩܪܝ ܠܢܝܫܐ ܕܗܝܡܢܘܬܐ. ܐܠܗܐ ܒܪܟ ܠܘܟܘܢ، ܡܛܝܬܘܢ ܒܬܘܟܘܢ ܣܠܡܬ.